ຢູ່ດອກ ຊຸມື້ເກີບບໍ່ຄ່ອຍຫາຍ ເພາະວ່າຄົນບໍ່ຄ່ອຍດັງໄຟດ້ວຍເກີບແລ້ວ. ແຕ່ກີ້ດັງໄຟດ້ວຍເກີບເສຍດຸໆ ຍິ່ງສະເພາະເກີບພະເກີບແຕະດຸຮ້າຍ ຊິຂຽນໄວ້ເກີບພະເກີບວໍ ມິດສະຫຼີເອົາໄປເບິດເລີຍແຕ່ກີ້. ຊຸມື້ບໍ່ຄ່ອຍເຫຼືອນະ ຊຸມື້ນີ້ບໍ່ຄ່ອຍລັກກັນແລ້ວ. ແຕ່ແມ່ອອກມັນມາປ່ຽນເປັນຂອງແມ່ອອກເດ້ບາດນີ້ ແມ່ອອກໃດໃສ່ເກີບສົ້ນສູງງາມໆ. ເພິ່ນກໍເລີຍມີວິທີຈັດການພວກຂີ້ລັກວ່າ ບໍ່ຍາກ ຜູ້ໃດບໍ່ຢາກໃຫ້ເສຍເກີບເສຍ ຂຶ້ນສາລາມັນມີບັນໄດສອງບັນໄດແມ່ນບໍ່ຍາຍ? ບັນໄດຂ້າງໜຶ່ງຂຶ້ນທາງໜ້າ ບັນໄດຂ້າງໜຶ່ງຂຶ້ນຂ້າງໆ ໃຫ້ພາກັນຖອດໄວ້ກິ່ງລະຂ້າງ ກິ່ງໜຶ່ງເອົາໄວ້ຂ້າງຂຶ້ນ ກິ່ງສອງເອົາໄວ້ຂ້າງລົງ 3 ປີກໍບໍ່ຫາຍຍາຍ. ແຕ່ຕອນກັບລະເອົາໃຫ້ໄປໃຫ້ຄົບຄູ່ເດີ້ ວ່າເກີບເຈົ້າຂອງຜູ້ໃດລັກໄປກິ່ງໜຶ່ງ ບັດຊິວ່າລະ. ນັ້ນຄືເຫດຄືຜົນ ມະນຸດສະເປໂຕ. ອັນທີສອງ ມະນຸດ ດິລັດສາໂນ ກາຍເປັນມະນຸດແຕ່ວ່າໃຈເປັນສັດດິລັດສານ. ເຫັນບໍ່ ເຕະພໍ່ເຕະແມ່ ເຕະພີ່ເຕະນ້ອງ ເຫັນເສົາໄຟຟ້າມັນບໍ່ເຕະລະ ງຶດມັນຢູ່ດອກ. ໄອ້ໝູ່ນີ້ແມ່ຍາຍ ຂັບລົດໄປມັນຢາກຊົນລົດເດັກນ້ອຍ ມັນຢາກຊົນລົດຜູ້ໃຫຍ່ ມັນຢາກຊົນແຕ່ຜູ້ເຖົ້າ ມັນຢາກຈັບຜູ້ເຖົ້າຈັບເດັກນ້ອຍມາເປັນໂຕປະກັນແມ່ຍາຍ. ມັນຄືບໍ່ຈັບທະຫານຈັບຕຳຫຼວດ ພວກກ້າມກວ່າມັນຊັ້ນເດ ມັນບໍ່ກ້າເນາະ. ໂດດກະໂດດສູງໆເດ້ ບາດນີ້ປີນເສົາໂທລະເລກ ໂຊກດີມັນບໍ່ໄປປີນເສົາວິທະຍຸອາຈານພະຄູດົມລານຸວັດ. ມັນຄືບໍ່ປີນເສົາກິໂລແມັດຊັ້ນເດ ມັນຕ່ຳກະຕ່ຳຊັ້ນເດແນະ. ມະນຸດດິລັດສາໂນ ກາຍເປັນມະນຸດແຕ່ໃຈນັ້ນເປັນສັດດິລັດສານ ເຫັນບໍ່? ເຫັນພໍ່ເຫັນແມ່ຢາກຂ້າຢາກແກ່ງຢາກທຸບຢາກຕີ. ມະນຸດທີສາມ ມະນຸດສະມະນຸດໂສ ກາຍເປັນມະນຸດ ໃຈເປັນມະນຸດ. ນັ່ງຢູ່ນີ້ມີແຕ່ມະນຸດທັງນັ້ນເດ້ນີ້ ງາມຈຸ້ມພຸ້ມຄືຈັ່ງເຫັດຂອນຂາວນີ້. ຜູ້ລາງຄົນກໍເຫັດເລີ່ມຂອນແດງແລ້ວວ່າເນາະຍາຍ ຕົ້ມເຂົ້າໄປເຫຼືອແຕ່ຫົວແລ້ວ ມາລອງມາແລແລ້ວນີ້. ນີ້ແຫຼະວ່າມະນຸດສະມະນຸດໂສ ໝາຍຄວາມວ່າກາຍກໍເປັນມະນຸດ ໃຈກໍຮັກສາທຳມະນຸດ. ຊຸມເຮົານີ້ເຫັນບໍ່ ປະກອບກິດດຶກໆດື່ນໆທ່ຽງຄືນ ເບິດກົກສໍໃຫຍ່ກົກສໍນ້ອຍ ຫຼັບເກືອບເບິດແລ້ວຍາຍ. ເຫຼືອແຕ່ຊຸມເຮົານີ້ລະ ຜູ້ຂີ່ລົດຜ່ານໄປຜ່ານມາຫຼຽວເບິ່ງເຮົາລະເບິ່ງຈົມຢູ່ໃນໃຈເດ້ ພວກຜີບ້າບໍ່ມີແນວຄິດ ວ່າຊັ້ນວ່າ ພວກອຶດແນວຄິດ. ຫາຮູ້ໄໝວ່າເຮົານັ່ງຢູ່ນີ້ ເຮົາບໍ່ອຶດແຕ່ແນວຊິຄິດຍາຍ ຄິດຮອດບ້ານ ຄິດຮອດເຮືອນ. ຜູ້ລາງຄົນໄດ້ອຸ່ນໆແລ້ວ ນອນແມ່ມັນຄາຫ້ອງ ບໍ່ກັບແມ່ມັນດອກ ເຫັນບໍ່? ນັ້ນຮຽກວ່າມະນຸດສະມະນຸດໂສ. ມະນຸດຄິດໄດ້ຈັ່ງໃດບາດນີ້? ເຮົາເບິ່ງເດີ້ ຄັນເວົ້າເລື່ອງມະນຸດຂຶ້ນມາ ຄິດພໍ້ພະ ເພິ່ນຊິເປັນພະ ບໍ່ຕາມໃຈພະ ເພິ່ນມີແນວເຮັດໃຫ້ຂັດໃຈພະຕົວະ. ເຮັດຈັ່ງໃດຈຶ່ງຊິຂັດໃຈພະໄດ້? ເພິ່ນເອີ້ນວ່າທຸດົງ. ພະເພິ່ນໃຊ້ຄຳວ່າທຸດົງ. ວັດເຮົາ ບ້ານເຮົາແຖວນີ້ຖືກພະທຸດົງຍ່າງຜ່ານດຸໆ. ຟັງເບິ່ງເດີ້ຍາຍເດີ້ ຊິໃຫ້ຄວາມຮູ້ທຸດົງໃຫ້ຟັງ ວ່າເຮົາເຫັນນີ້ທຸດົງແທ້ ຫຼື ທຸດົງບໍ່ໄດ້ແທ້. ເອົາ ມັນມີແທ້ບໍ່ແທ້ຢູ່ບໍ່? ເຮີ້ຍ ກະແຕ່ເນື້ອງົວເນື້ອຄວາຍກໍຍັງມີແທ້ບໍ່ແທ້ເນາະ. ເນື້ອຄວາຍ 100% ເນື້ອວັວ 100% ອັນໝູບໍ່ 100% ມັນເປັນເນື້ອຫຍັງຍາຍ? ທອງ 99.99 ອີກເປີເຊັນໜຶ່ງຫາຍໄປໃສຊັ້ນເດ? ອັນທອງ 100% ບໍ່ມີ. ຄັນທອງ 100% ບໍ່ແມ່ນທອງແທ້ ເພິ່ນວ່າ ມັນຕ້ອງມີສ່ວນປະສົມ ມັນຈັ່ງຊິຫັກ ມັນຈັ່ງຊິບິນຫຍັງໄດ້. ພະຄືກັນບັດນີ້ ທຸດົງແທ້ໝາຍເຖິງຢູ່ໃນທີ່ພະພຸດທະເຈົ້າສອນເອົາໄວ້. ທຸດົງທຽມວ່າຊື່ໆ. ມີຫຍັງແດ່ຍາຍ? ຟັງດີໆເດີ້. ຫົ່ມຜ້າປ່ອນໆ ໃຊ້ຈີວອນສາມຜືນ ຢືນບິນທະບາດ ປະກາດບິນທະບາດຕາມໝູ່ບ້ານ ฉัນອາສະນະດຽວໄມ່ຍອມລຸກ ຄຸກເຂົ້າໃສ່ບາດ ປະກາດຢູ່ປ່າ ໄມ່ສະແຫວງຫາທີ່ມຸງທີ່ບັງ ນັ່ງກາງແຈ້ງ ສະແຫວງຫາປ່າຊ້າ ນອນພັກຢູ່ສະເພາະທີ່ໂຍມເຂົາຈັດໃຫ້ ແລະ ທົນ ຢືນ ເດີນ ນັ່ງໄດ້ ໄມ່ຍອມນອນ 13 ຂໍ້. ຍາຍສຸພາບເອີຍ ຍາຍພາບເສຍດາຍແລ້ວ ຊ່ວງນີ້ຍາກເລີຍ ຂາກໍບໍ່ແຂງແຮງ ໄມ້ກະເທົ້າກໍບໍ່ແຂງແຮງ. ແຕ່ກີ້ເຫັນໄມ້ກະເທົ້າ ຢາກຖືໄມ້ກະເທົ້າ ກຸກໆກັກໆ ກັກໆກຶກໆໄປ. ຊຸມື້ນີ້ຫາໄມ້ກະເທົ້າກໍບໍ່ເຫັນ ຂະໜາດສ່ຽງໄວ້ກໍໄດ້ ບໍ່ແມ່ນທຳມະດາເດ້ນີ້. ຍົກຂຶ້ນມາເລີຍ. ອາດດີຮ້າຍເນາະ ຊິບໍ່ໃຫ້ພະກັບເລີຍບໍ່ ກາແຟນີ້ແໝ່. ອາຈານໃຫຍ່ເພິ່ນໄດ້ໄປແລ້ວເຫ ສອງຄືນເດ້ ບໍ່ໄດ້ນອນ. ມື້ອື່ນເຊົ້າກໍຊິບໍ່ໄດ້ນອນອີກເດ້ ມື້ອື່ນເຊົ້າກໍເລີຍ ຄາຫຼັບຄາລາຍການ. ຟັງແຕ່ລະຂໍ້ເດີ ຖືຜ້າປອນໆ ຫົ່ມຜ້າປອນໆ ແມ່ນຫຍັງ? ບໍ່ແມ່ນອຸຍຸອະຍະຄືພະບວດໃໝ່ນີ້ເດ້. ຄຳວ່າປອນໆ ເປັນຄຳປຽບທຽບວ່າເຊີຍໆ ເກົ່າໆ ຂາດໆ ຜ້າບັງສຸກຸນ. ບັງສຸກຸນແປວ່າຫຍັງອີ່ແມ່ເອີຍ? ນີ້ພະຊິມາບັງສຸກຸນນີ້ ເຫັນບໍ່? ຢູ່ຮ້ານນັ້ນເສັດພະເບິດ ແຕ່ເບິ່ງແລ້ວນີ້ ພະຊິໃສ່ໄດ້ບໍ່ລະ ສິ້ນໂຕ່ງນີ້ຍາຍ ເສຍຜືນນັ້ນໃສ່ໄດ້ບໍ່ນໍ? ເອົາຈັ່ງຊີ້ຊະໄປ ສາມຄົນບໍ່ເຫັນຫຼາຍ ເອົາມາຈັກໂຕໃຫ້ອາຈານສົມບັດໃສ່ລອງເບິ່ງມາ ເອົາຫຼໍ່ໆ ແດ່ເດີ ນະ ເພື່ອໄດ້ຫຼໍ່ນຳເຂົາແດ່ຊັ້ນເດ້. ປາດ ເປັນຕາລວຍຜ້າເນາະອາຈານເນາະ ເອົາມາເບິດບໍລິສັດເລີຍເດີບໍ່ຍາຍນີ້. ປາດ ແກ່ເຂົ້າຫາຜ້າ ຫຼືແກ່ເຂົ້າຫາໃຜວະ? ຫຼາຍຮ້າຍ ຫັ້ນ ຫົ່ມຜ້າປອນໆ ກໍໝາຍຄວາມວ່າ ໃຊ້ຜ້າບັງສຸກຸນ. ຜ້າບັງສຸກຸນໄດ້ແຕ່ໃສ? ແປວ່າຫຍັງ? ແປວ່າຜ້າເປື້ອນຝຸ່ນ ຫຼືຜ້າຄຸກຝຸ່ນ. ສະໄໝກ່ອນຍາມຄົນຊິຕາຍ ຕາຍແລ້ວລະຍາຍ ເຂົາເອົາຜ້າພັນໄວ້ ເພາະເຂົາບໍ່ຝັງກັບເຜົາ. ສ່ວນມາກມັນບໍ່ມີເວລາເຜົາຄືຊຸມື້ນີ້. ເຂົາເອົາຜ້າພັນໆໆ ເຂົາໂຍນລົງພູເຂົາຍາຍ ພຸ້ນນະ ຢູ່ຕາລ່າງຢູ່ເຫວພຸ້ນນະ. ພະໄປພໍ້ ປີນກັງກະ ກັງກະ ກັງກະ ໄປແກ່ເອົາຜ້າທີ່ເຂົາຫັນພັນສົບນັ້ນແໝ ເອົາມາຊັກ ຊັກ ຊັກແລ້ວ ແລ້ວມາຫຍິບເປັນຈີວອນ ເປັນສັງຄາຕິ. ນັ້ນແຫຼະ ຜ້າບັງສຸກຸນສະໄໝກ່ອນນະ. ຊຸມື້ໂຍມບັດສະຫຼາດ ສະຫຼາດເຄິ່ງ ບໍ່ສະຫຼາດເຊິ່ງ ສົງສານພະພ້ອມ ສະແຫວງຫາຜ້າສົກກະປົກ ຜ້າຕົກຕາມຮ້ານ ຜ້າເປື້ອນ ນ້ຳເຫຼືອງ ນ້ຳມູກ ນ້ຳຄຳ ເຂົາຖິ້ມແລ້ວ. ບັດຍາມພະຊິບັງສຸກຸນ ເພິ່ນວ່າເດ້ ອິມັງບັງສຸກຸລະກີວະລັງ ອັດສະມິກັງ ໄມຫັງປາປຸນາຕິ ແປວ່າຫຍັງ? ອັດສະມິກັງ ແປວ່າຜ້າໄມ່ມີເຈົ້າຂອງ ໄມຫັງປາປຸນາຕິ ຍ່ອມເຖິງ ໄມຫັງ ແກ່ເຮົາ. ຜ້ານີ້ບໍ່ມີເຈົ້າຂອງ ເພາະຜີມັນບໍ່ມີເຈົ້າຂອງເດ້ຍາຍ ແມ່ນພັນກໍຕາມແລ້ວ ຢູ່ໃຜຢູ່ມັນເດີ ດຶງເອົາປວດໂລດນັ້ນ ເຫັນບໍ່ ຄຳແປມັນ. ສະນັ້ນພະຈຶ່ງໄປສະແຫວງຫາ. ຊຸມື້ໂຍມບັດສົງສານພະແຮງ ຈັບໃຈ ໂອ້ຍ ສົງສານເພິ່ນເດ້ ກໍເລີຍພາກັນໄປຊື້ຜ້າດີໆຢູ່ຮ້ານຄ້າມາ ຊິບັງສຸກຸນ ກໍເລີຍໄປຈອບຫາແນວບັງໄວ້ ຈຸດທູບຈຸດທຽນຂຶ້ນ ຕີກອງບາດນີ້ ຕຸມໆໆໆ ໄດ້ຍິນສຽງທຽນ ໄດ້ຍິນສຽງກອງ ເຫັນແສງທຽນ ພະຖືຕາລະປັດໄປແລ້ວ ມັນຢູ່ໃສວະ ຢູ່ໃສວະ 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 ເຫັນບໍ່? ພໍໄປປັບ ເພິ່ນເຫັນປຶບ ແລ້ວກໍໂຍມກໍຫຼອຍເດ້ ບໍ່ເຫັນເດ້ ເຫັນບໍ່? ເອີ້ນວ່າບັງສຸກຸນ ມັນບໍ່ແມ່ນ ເອົາໄປເອົາມາ ບໍ່ແມ່ນຄົນອັນນັ້ນ ຜ້າບັງເດ້ ຄົນບັງ. ບັງແລ້ວພະກະ ເຫັນບໍ່? ຫຼັງຈາກເພິ່ນພິຈາລະນາ ອິມັງບັງສຸກຸລະກີວະລັງ ອັດສະມິກັງ ໄມຫັງປາປຸນາຕິ ເສັດສັບຮຽບຮ້ອຍແລ້ວ ຜ້ານີ້ໄມ່ມີເຈົ້າຂອງ ຂ້າພະເຈົ້າ ຍ່ອມເຖິງແກ່ຂ້າພະເຈົ້າ ປາປຸນາຕິ ແປວ່າຍ່ອມເຖິງ ໄມຫັງ ແກ່ຂ້າພະເຈົ້າ. ພໍພະເສັດແລ້ວກໍຍ່າງລວຍໆຂຶ້ນກຸຕິ ໂຍມບັດຢູ່ໃນພຸ່ມໄມ້ ຫຼຸດອອກມາ ໂຈມໄປສົ່ງເພິ່ນແມ້ ວ່າຊັ້ນ. ຊຸມື້ເດ້ນີ້ ຊຸມື້ເດ້ນີ້. ສະນັ້ນ ໜຶ່ງ ພະອົງໃດໃສ່ຜ້າຈີວອນເກົ່າໆ ຕາບແລ້ວຕາບອີກນະ ຫຼືຜ້າເນ່ຍ ບັງສຸກຸນ ຜ້າຄຸກຝຸ່ນເນ່ຍ ເອີ້ນວ່າໜຶ່ງໃນຂໍ້ກຳມະຖານທຸດົງ. ທຸດົງແປວ່າຂັດເກົາ ຂັດໃຈເນ່ຍ ທຸດົງແປວ່າຂັດໃຈພະ. ຂໍ້ສອງ ບາດນີ້ ໃຊ້ຈີວອນສາມຜືນ ຈີວອນ ສະບົງ ສັງຄາຕິ. ນີ້ ສັງຄາຕິທີ່ເພິ່ນພາບ ເພິ່ນເຮັດຫຼ່ຽມໆດີໆເນ່ຍ ຜ້າສັງຄາຕິນີ້ເພິ່ນເອີ້ນວ່າຜ້າສາລະພັດປະໂຫຍດ. ຍາມຊັກສະບົງເອົາມານຸ່ງແທນສະບົງໄດ້ ຍາມຊັກຈີວອນເອົາມານຸ່ງແທນຈີວອນໄດ້ ປູນອນໄດ້ ປູດ້ວຍຄລີອອກມາ ຄືອາດຕະມາຄລີອອກມາຫຸ່ມຈັ່ງຊີ້ ມັນໜາວຈັ່ງຊີ້ ສັງຄາຕິ. ແຕ່ພະສະໄໝໃໝ່ບໍ່ກ້າຄລີອອກ ຍາຍ ເຕົາລີດ ລີດແລ້ວລີດອີກ ພາບໄວ້ໃຫ້ມັນເປັນຫຼ່ຽມ ຢ້ານແຕ່ມັນເກົ່າ ທັບໄວ້ແຕ່ຂ້າງໄຫຼ່ບ່າ ບໍ່ໄດ້ປະໂຫຍດ ຄືພຸດທະເຈົ້າເພິ່ນເຮັດໄວ້ເດ້ ບໍ່ຊັກຈັກເທື່ອ ຢ້ານມັນເກົ່າຊັ້ນເດ້ ຍາຍ ບາດນີ້ ມື້ດີຄືນດີກໍເລີຍເອົາໄປຕີຫົວເນນ ຂີ້ກາກິນຫົວ ບາດນີ້ ຍາຍ ບໍ່ແມ່ນຂັງເດ້ ຍາຍ ຜ້າສົກກະປົກ ນັ້ນລະ ໃຊ້ຈີວອນສາມຜືນຕະຫຼອດໄປ ບໍ່ປ່ຽນເປັນຊຸດອື່ນ ນັ້ນລະ ຂໍ້ທີສອງເດ້ນີ້. ຂໍ້ທີສາມ ບາດນີ້ ໄປຢືນບິນທະບາດ ມື້ໃດບໍ່ໄດ້ບິນບາດບໍ່ฉัນ ເພິ່ນຊິປະກາດບິນທະບາດ ເຫັນບໍ່? ເນ່ຍ ເພິ່ນຈຶ່ງບິນທະບາດເປັນວັດ ນັ້ນຄືກຳມະຖານຂໍທຸດົງເດ້ຍາຍ. ແຕ່ຊຸມື້ນີ້ບໍ່ແມ່ນທຸດົງທຳມະດາເດ້ ຖູຮອດດົງ ຖູຮອດບ້ານຍາຍ ເຫັນບໍ່? ບິນບາດດຽວໄດ້ເບິດລົດ ອາຈານສົມບັດລາວເຮັດມາແລ້ວ. ປາດ ປະກາດຂຶ້ນ ໂຍມແຕກໂຄບໆ ບັກ ຫ້າມລູກພະລູກເນນ ຫ້າມພະ ຫ້າມຊີບິນທະບາດ. ເພາະຫຍັງ? ປ້ອງກັນໂລກ. ເພິ່ນເອົາໂຕເພິ່ນເຂົ້າສ່ຽງຜູ້ດຽວ. ຈັ່ງໃດກູກໍຊິບໍ່ຕາຍ ເບົາຫວານກໍບໍ່ຕາຍ ຄວາມດັນກໍຊິບໍ່ຕາຍ ອັນບັກໂຄວິດ-19 ໄປຜູ້ດຽວໃຫ້ລູກສິດກູປອດໄພເດີເວີຍ. ຈົນບັດນີ້ໄປຊຸມື້ບໍ່ທັນໄດ້ຕາຍຢູ່ໂຍມເອີຍ. ຂັງຄັກຂັງແນ່ ພະອົງນີ້ງຶດຄັກຫຼາຍຊັ້ນເດ. ປາດໂທ້ ເອົາຊີວິດເຂົ້າສ່ຽງໄປບິນທະບາດລ້ຽງລູກນ້ອງວ່າເດ້ນະ ໄປຄັນດຽວບາດນ້ອຍໆ ຍັງບໍ່ໝານເດ ບັດໄດ້ແທ້ເຂົາເຕັມລົດ. ເຂົາຊິໄປທົ່ງນາ ເຂົາປັ້ນເຂົ້າກິນ ເຂົາກໍໄດ້ມາທານ ໄດ້ຍິນສຽງອາຈານສົມບັດຢາກທານແຮງຫຼາຍຊັ້ນເດ. ເນຍ ສະນັ້ນປະກາດບິນທະບາດຂໍ້ທີສາມ. ຂໍ້ທີສີ່ ບາດນີ້ ບິນທະບາດຕາມລຳດັບບ້ານ. ສົມມຸດວ່າກົກຊໍ້ໃຫຍ່ບໍ່ຄ່ອຍໃສ່ບາດ ກົກຊໍ້ນ້ອຍເຮົາໃສ່ບາດ. ເອົ້າ ມັນຫຼາຍກົກຊໍ້ເນາະ ອັນນີ້ນ້ອຍເນາະແມ່ເນາະ ຝັ່ງນີ້ເນາະ. ບາດນີ້ຊິນັ່ງ ຊິຢືນຍ່າງຜ່ານ ບໍ່ເປີດບາດຢູ່ກົກຊໍ້ໃຫຍ່ ມາເປີດຢູ່ກົກຊໍ້ນ້ອຍບໍ່ໄດ້ເດ້. ຄັນຜູ້ໃດຖືກຳມະຖານ ແມ່ນເຂົາບໍ່ມັກໃສ່ ແມ່ນເຂົາບໍ່ຮູ້ຈັກພະຈັກເນນ ແມ່ນເຂົາບໍ່ມີສັດທາ ກໍຕ້ອງບິນຕາມລຳດັບເດ້. ຄັນຜູ້ໃດຖືທຸດົງ ແລະກະສຳຄັນສຸດບາດນີ້ ໂອ້ ບ້ານຫຼັງນັ້ນນີ້ໃສ່ບິນບາດຍາມໃດໝານຮ້າຍເວີຍ ຍ່າງລູໆໄປແຕ່ບ້ານຫຼັງນັ້ນ ບ້ານອື່ນບໍ່ໄປ ບໍ່ໄດ້ເດ້. ອັນນັ້ນບໍ່ແມ່ນທຸດົງ ບິນມາຕາມລຳດັບເລື້ອຍໆເດ້. ເຂົາໃສ່ບໍ່ໃສ່ກໍຕາມ ເກີດສັດທາບໍ່ຕາມ ເຫັນບໍ່? ດຽວສັກມື້ກໍເກີດສັດທາເອງ. ນັ້ນເອີ້ນວ່າຂໍ້ທີສີ່ແລ້ວ. ບິນທະບາດຕາມລຳດັບບ້ານ ນັ່ງฉัນອາສະນະດຽວບໍ່ຍອມລຸກ. ບາດນີ້ຊິກິນຫຍັງກິນລົງໄປ ແຕ່ຢ່າລຸກອອກຈາກອາສະນະນັ່ງເດ້. ຄັນລຸກອອກຈາກບ່ອນນັ່ງ ຫ້າມฉัນອີກເບິດມື້ເລີຍ ຍົກເວັ້ນນ້ຳ. ນັ້ນນະເປັນທຸດົງຄືກັນເດ້. ຊັ້ນອີ່ແມ່ສັງເກດເຫັນເພິ່ນລຸກແລ້ວ ເພິ່ນບໍ່ฉัນອີກ ຫຼາຍອົງເພິ່ນກໍມີຖືທຸດົງຂໍ້ຕໍ່ມາ. ຂໍ້ຕໍ່ມາບາດນີ້ ฉัນແລ້ວ ບໍ່ລຸກອອກຈາກທີ່ນັ່ງແລ້ວ ຍັງບໍ່ພໍເດ້ບາດນີ້ ໄມ່ຍອມລຸກ ຄຸກເຂົ້າໃສ່ບາດ. ໝາຍຄວາມວ່າຕັກອາຫານລົງໄປທັງເບິດໃນບາດນັ້ນລະ. ຕັກເຮັດຫຍັງບາດນີ້? ຄືພະເພິ່ນฉัນ ອາດຕະມາກໍฉัນຊຸມື້ ທຸດົງເດ້ນີ້ກໍໄດ້ ໃນໜຶ່ງໃນ 13 ຂໍ້ເດ້ນີ້. ບໍ່ແມ່ນທຸດົງແຕ່ປະກາດ ປະກາດທີ່ເຮົາເຫັນຂ່າວຕ່າງໆເດ້ນີ້. ໝາຍຄວາມວ່າບໍ່ໃຫ້ຕິດລົດຊາດອາຫານ ແກງ ຂອງຫວານ ບັກຜົນລະໄມ້ ນ້ຳແກງ ເທລົງໄປໃສ່ບາດ. ບໍ່ຢາກຕິດລົດຊາດອາຫານ ບໍ່ແບ່ງເດ້ຍາຍ ແກ້ວໄວ້ນີ້ ຜັກໄວ້ນີ້ ລວກຜັກໄວ້ນັ້ນ ມາເດ້ ເທລົງໄປໃນບາດ. ເວົ້າກໍເວົ້າຊະເນາະ ບໍ່ແມ່ນເວົ້າໃຫ້ນັ້ນດອກຍາຍ ເດິກແລ້ວລະ ຄືຮາກໝານີ້ແມ່ຍາຍ. ຕັກລົງໄປແລ້ວມັນຂຶ້ນອືດຍາຍເອີຍ ບໍ່ຕ່າງຈາກຮາກໝາເລີຍ. ນັ້ນກໍທຸດົງເດ້ນັ້ນກໍຍາຍ ບໍ່ແມ່ນເອົາຮາກໝາມາກິນໃດ ມັນຄືຊື່ໆ ແຕ່ບໍ່ແມ່ນ. ນັ້ນເອີ້ນວ່າຄຸກເຂົ້າໃສ່ບາດ. ບາດນີ້ຂໍ້ຕໍ່ມາປະກາດຢູ່ປ່າ ບໍ່ນອນບ້ານ ນອນແຕ່ປ່າ. ເຫັນບໍ່? ຊຸມື້ນອນຍາກ ໄປນອນປ່າເຂົາກໍໄລ່ ໄປນອນໂຄກເຂົາກໍນັ້ນ ເຫັນບໍ່ຍາຍ? ຊຸມື້ພະກໍລຳບາກລຳບາກ ຊິໄປໃສຕ້ອງປະກາດ ຄັນບໍ່ປະກາດເຂົາບໍ່ຮູ້ຈັກວ່າພະທຸດົງໃນຊຸມື້ນີ້ຍາຍ. ອີ່ຫຼີ ຍ່າງຊົນພະ ແຕ່ກີ້ຍ່າງຊົນພະກໍຢ້ານບາບແມ່ນບໍ່? ຊຸມື້ພະຢູ່ຊື່ມັນກໍຈະມາຢຽບພະພຸ້ນເດ້ ຊຸມື້ນີ້ກໍເລີຍ ບໍ່ແມ່ນທຳມະດາເດ້. ອັນຕະລາຍເກີດຂຶ້ນ ນັ້ນລະ. ບັດຍັງບໍ່ພໍ ປະກາດຢູ່ປ່າ ຍັງບໍ່ພໍເດ້ ບັດນີ້ຍາຍ ບັດນີ້ ໄມ່ສະແຫວງຫາທີ່ມຸງທີ່ບັງ. ຄັນຜູ້ໃດຖືກຳມະຖານຂໍ້ນີ້ ຄັນແມວແນວບຸ້ງແນວບັງ ເພິ່ນກໍບໍ່ເຂົ້າໄປຢູ່ເດ້ຍາຍ ຢູ່ໂຄນຕົ້ນໄມ້ເປັນວັດນັ້ນລະ. ອັນໃບໄມ້ມັນເກີດທຳມະຊາດ ບໍ່ມີຜູ້ໃດຕັ້ງໃຈເຮັດ ເອົາສັງກະສີມາມຸງ ເອົາຜ້າຫຍ້າຄາມາມຸງ ຄືສະໄໝກ່ອນເດ້ ອັນນັ້ນລະ ຢູ່ ໄມ່ຢູ່ທີ່ບຸ້ງທີ່ບັງ ແລະ ນັ່ງກາງແຈ້ງ. ອົງຂໍ້ໜຶ່ງຄັກບາດ ອົງກາງນັ່ງກາງແຈ້ງນີ້ ແດດອອກມັກໄປນັ່ງ ຊິບໍ່ເຂົ້າຮົ່ມເດັດຂາດເລີຍ. ສະນັ້ນເຫັນພະເພິ່ນນັ່ງກາງແຈ້ງ ເຫັນຕາກແດດ ຢ່າວ່າເດ້ຍາຍ ວ້າຍ ຜີບ້າຕິພະ ຮົ່ມກໍມີກໍບໍ່ ເພິ່ນຖືທຸດົງໃນໜຶ່ງໃນ 13 ຂໍ້ ເຫັນບໍ່? ນັ່ງກາງແຈ້ງ. ຍັງບໍ່ພໍແຄ່ນັ້ນເດ້ ບາດນີ້ຍາຍ ໄປນັ່ງກາງແຈ້ງແລ້ວ ສະແຫວງຫາປ່າຊ້າ ບ້ານນອນບໍ່ໄດ້ ໂຮງຮຽນນອນບໍ່ໄດ້ ວັດນອນບໍ່ໄດ້ ຕ້ອງນອນປ່າຊ້າ ຕ້ອງຖາມກ່ອນ ບ່ອນນີ້ຝັງໃຜໄວ້ແດ່ ບ່ອນນັ້ນຝັງໃຜໄວ້ແດ່. ໂອ້ຍ ເຫັນພະ ເຫັນຫຼຸມສົມ ມັກຫຼາຍພະນີ້ ແຕະປາກ ໝານລະກູພຸ້ນແຫຼ້ວ. ສ່ຳໂຍມເຫັນງູພຸ້ນແຫຼ້ວ ໂຊກໆໆໆພຸ້ນແຫຼ້ວ ເຫັນບໍ່? ເຫັນພະ ໂອ້ຍ ມາຊ່ວຍແຕ່ກູ ໝານບໍ່ນໍ ພຸ້ນແຫຼ້ວ. ອັນໝູ່ຫາກິນ ໝູ່ຫຼິ້ນໄຮໂລ ໝູ່ໄປຫາຢາມປານີ້ ພໍ້ພະຍາມມື້ເຊົ້າບິນທະບາດຢູ່ໜ້າປະຕູຂອງ ໂອ້ຍ ໝານບໍ່ນໍ ພໍ້ພະແຕ່ເຊົ້າແຕ່ນໍ ກູບໍ່ໄດ້ນໍ ມາຊ່ວຍແຕ່ເຊົ້າແຕ່ນໍ ພຸ້ນນະ. ເອີຍ ວ່າໄດ້ຈັ່ງໃດໝານ ຍາຍ ປ່ຽນໃໝ່ເດີ. ເຫັນພະວ່າໝານເດີ ບາດນີ້ເດີ ໝານລະກູ ບາດນີ້ໝານແລ້ວ ສາທຸ ສາທຸເດີ. ເຫັນງູໃຫ້ວ່າຊ່ວຍເດີ ເພາະຕັ້ງແຕ່ເກີດຂຶ້ນມານີ້ ຍາຍເຄີຍເຫັນງູກັດຄົນຢູ່ແມ່ນບໍ່? ມີ. ເ ຄີຍເຫັນງູກັດຄົນ ລອດມີບໍ່? ມີ. ຕາຍມີບໍ່? ມີ. ຖາມແດ່ເຖາະ ບ້ານນີ້ ຄຸນຍາຍ ບ້ານກົກຊໍ ບ້ານອື່ນມານັ່ງແນມຟັງນຳກໍຕາມ ຍາຍສຸພາບກໍຕາມ ຕາບໍ່ດີແຕ່ຫູດີຢູ່. ຕັ້ງແຕ່ເກີດຂຶ້ນມານີ້ ເຄີຍໄດ້ຍິນຂ່າວວ່າພະກັດໂຍມເຂົ້າໂລງບານບໍ່? ນັ້ນ ບໍ່ເຄີຍໄດ້ຍິນ ເຫັນບໍ່? ຂ້ອຍໄດ້ຍິນຢູ່ ແຕ່ຂ້ອຍບໍ່ເຄີຍໄດ້ເຫັນ. ຄັນພະບໍ່ໄດ້ກັດໂຍມເຂົ້າໂລງບານ ແປວ່າພະບໍ່ມີພິດ ບໍ່ມີໄພ. ຕໍ່ໄປເຫັນພະໃຫ້ວ່າໂຊກ ໂຊກ ໂຊກ ຂ້ານ້ອຍແລ້ວເດີ. ຢ່າວ່າຊວຍໃດບາດນີ້. ເຫັນງູໃຫ້ວ່າຊວຍ ຊວຍ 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 ເຫັນບໍ່? ວ່າຈັ່ງຊັ້ນເດີ. ຂໍ້ຕໍ່ມາບາດນີ້ ປະກາດຢູ່ປ່າຊ້າຍັງບໍ່ພໍເດ້ບາດນີ້ ນອນສະເພາະໂຍມເຂົາຈັດໃຫ້. ສົມມຸດວ່າໂຍມ ອາດຕະມາມາພັກຢູ່ນີ້ ຊິພັກໃສນອນດີ ກຸຕິຫຼັງນັ້ນເດີຄຸນອາຈານ ແມ່ນຊິເປັນກຸຕິເກົ່າພັງແລ້ວກໍຕາມ ຕ້ອງຢູ່ເດ້. ຍ້າຍກຸຕິໃໝ່ກໍຕາມ ເຂົາຊີ້ໃຫ້ຢູ່ ຢູ່. ຄັນມີພະອົງອື່ນມາຂໍ ໂອ້ຍ ຂອງຫຼວງພໍ່ກໍດີແຕ່ ຜົມປ່ຽນຊະ ບໍ່ຫຍັງ ຕ້ອງຟ້າວສະຫຼະເດ້. ຄັນນັກທຸດົງຊິບໍ່ໂກດ ບໍ່ກຽດ ບໍ່ຄຽດ ບໍ່ຂົມເດ້ ໃນຂໍ້ 12 ເນີ້ຍ. ຂໍ້ສຸດທ້າຍບາດນີ້ ຢືນ ເດີນ ນັ່ງ ທົນໄດ້ ບໍ່ນອນດີ. ທຸດົງຂໍ້ 13 ນີ້ ມື້ນີ້ເຮົາກໍລອງຖືລອງເບິ່ງກໍໄດ້. ຫຼັງຈາກຂ້ອຍເທດຈົບແລ້ວກໍນັ່ງມາສອດແກງເລີຍຍາຍ ບໍ່ຕ້ອງນອນ. ທຸດົງຄືກັນເດ້ເນີ້ຍ ນັ່ງທົນ ຢືນທົນ ຫ້າມນອນ. ແຕ່ວ່າບາດນີ້ເພິ່ນຊິນອນຈັ່ງໃດບາດ? ບາງອົງເພິ່ນຖືທຸດົງຕະຫຼອດຊີວິດ ບາງອົງເພິ່ນຖືເປັນປີ 2 ປີ ເພິ່ນອາໄສນັ່ງຫຼັບ. ເຄີຍເຫັນຄົນນັ່ງຫຼັບບໍ່ຍາຍ? ກົ້ມໜ້າກໍຫຼັບເດ້. ເຫັນບໍ່? ສ່ຳມື້ຄືນນີ້ລຸກບໍ່ໄດ້ ເຫັນບໍ່? ເບິ່ງພາບຢູ່ ເພິ່ນຖ່າຍທອດສົດຢູ່ພະທາດຂາມແກ່ນ ໜາວກໍໜາວ ຕຸ້ມຄືນົກຂຸ້ມນີ້ຕົວະ ໃຜກໍເລີຍ. ບັດຫຼຽວເບິ່ງຫົວລະ ຄໍຫັກສຸຄົນ ຫຼັບແລ້ວ ມັນໜາວ. ສະນັ້ນນີ້ຄືທຸດົງ. ບາດນີ້ຂອງໂຍມເດ້ ບາດນີ້ ຫັນມາເບິ່ງຂອງໂຍມເດີ ຂອງໂຍມບໍ່ເອົາຫຼາຍດອກ ເອົາຈັກ 12 ຂໍ້. 12 ຂໍ້ຂອງໂຍມເປັນລະດັບພື້ນຖານ ພື້ນຖານແບບສິນຫ້າ ກັບສູງສຸດສິນແປດ. ເອົ້າ ພື້ນຖານຂອງສິນຫ້າ ສິນຫ້າເຮັດໄດ້ເດ້ ເຮັດໃຫ້ໄດ້ເດີ ຊຸມເຈົ້າບາດນີ້ ງ່າຍເດ້ບາດນີ້. ຫຍັງແດ່? ເອີ້ນວ່າສະພາບການຂັດໃຈ ແລະ ປັບປຸງໃຫ້ຖືກຕ້ອງ. ແຕ່ງສວຍເຈັດສີ ເຮັດເປັນບໍ່? ພູດດີສອງຂາ ນາສາຫຼາກກິນ ຮ້ອຍລິ້ນຫຼາກເລ່ ບົດລັກຫຼາກອາລົມ. ຫ້າຂໍ້ເດີຍາຍ. ແຕ່ງສວຍເຈັດສີແມ່ນຫຍັງ? ມື້ນີ້ອີ່ແມ່ມາຟັງເທດໃສ່ຊຸດຂາວມາ ມື້ອື່ນໄປຊ່ອນປາຢ່າໃສ່ຊຸດນີ້ເດ້ ຕ້ອງປ່ຽນຊຸດໃໝ່. ວ່າເຂົາມາຊວນໄປຊ່ອນປາແລ້ວ ໂອ້ຍ ໄປໃສ່ຊຸດນີ້ລະຂາວຈຸນພູນຈຸນພູນ ມາຫຸ່ມ ຊິບໍ່ວ່າບໍ່ແມ່ນພະເທດເດ້ ບັດເຂົາຊິເວົ້າແດງຈຶ່ງຄຶ່ງ ເຂົາຊິວ່າບັກທິດມາແຕ່ໃສລະເທດ ບັດຊິວ່ານະ ມັນເວົ້າຄືພະແທ້ ບໍ່ວ່າລະ. ເອົາ ຕົ້ມອັນດີ ຂອບຄຸນອະນຸໂມທະນາເດີ. ໂອ້ຍ ເຂົ້າທ່າເວີຍ ມານອນແມ່ນເທດສອດແກງຊະວັງມື້ນີ້ເຮົາ. ອັນສາທຸຢູ່ຜູ້ດຽວເດີຍາຍ ສຸຂ້ອຍຊິກັບ. ບໍ່ເປັນຫຍັງດອກ ວ່າແຕ່ໄດ້ງຽບມາຢູ່ຍາຍ. ວາງໃດຫຼວງພໍ່ກໍລາກໄປພຸ້ນ ຫຼວງພໍ່ພະຄູນິມິດວິສາລະຄຸນ. ຜູ້ໃດລະຍາຍ? ເຄີຍໄດ້ຍິນບໍ່? ພະຄູນິມິດວິສາລະຄຸນ ຮູ້ຈັກບໍ່ຜູ້ໃດ? ເອົາ ອົງຈົບວັງໃດແມ່ ເທດຈົບວັງໃດແມ່? ບໍ່ຮູ້ຈັກເພິ່ນຕິ? ອົງເທດຈົບວັງໃດນັ້ນແມ່? ພະຄູນິມິດວິສາລະຄຸນນີ້ ເນີ້ຍ ເທດຈົບແລ້ວລົງໄປວັງໃດນັ້ນແມ່? ນັ່ງລົດຕູ້ກັບວັງໃດນັ້ນແມ່? ຫຼວງພໍ່ບຸນມາ. ປີນີ້ເພິ່ນໄດ້ພະລາຊະທິນນານາມ ນາຍຫຼວງພະລາຊະການ ລາຊະທານຕຳແໜ່ງພະຄູໃຫ້ເພິ່ນຕົວະ ພະຄູນິມິດວິສາລະຄຸນ. ຈຳໄວ້ເດີຍາຍພາບເດີ. ພະຄູນິມິດວິສາລະຄຸນ. ແຕ່ຂ້ອຍເບິ່ງແລ້ວລະ ບໍ່ຫຼໍ່ສ່ຳພະຄູອຸດົມວະລານຸວັດດອກ ຂ້ອຍເບິ່ງແລ້ວ ຕະເປາະຢູ່ ເຫັນບໍ່? ຂະໜາດຕື່ນມາຍັງສ່ຳນີ້ເດ້ຍາຍ. ບໍ່ໄດ້ຫຼັບບໍ່ໄດ້ນອນກໍໄດ້. ແຕ່ງສວຍເຈັດສີ ໝາຍຄວາມວ່າເຮົາມີຜ້າຫຼາຍຜືນ ເຮົາກໍຕ້ອງລະວັງເດ້. ລະວັງຈັ່ງໃດ? ຢ່າໃຊ້ຟຸມເຟືອຍ. ປະຢັດຈະເກີດຄວາມມັ່ງມີ ປະຊັນຈະເກີດຄວາມວິບັດ. ປະຊັນໝາຍຄວາມວ່າເຂົາມີໂຕ່ງສິ້ນສີນີ້ກໍຢາກມີນຳເຂົາ ຊື້ມາ 100 ກວ່າສີ ບັດໃສ່ແທ້ໆສອງສີ ເຕັມຕູ້ອາຍະ. ພວກລາງຄົນຊື້ຖ້ວຍຊື້ຊາມໄວ້ບັກຫຼາຍຍາຍ ພະມາສວດມົນ ໂອ້ຍ ຊຸບເປີບອກ ຊຸບເປີແວເຕັມຕູ້ ບັດໄປຢືມຖ້ວຍວັດ ຂ້ອຍລະງຶດ ລະຊື້ມາຫາຊິແຕກຫຍັງ ເອົາມາໂຊຊື່ໆຊັ້ນເດ້. ຫັນເບິ່ງລະຊຸບເປີແວເຕັມອາຍະ ມີແຕ່ສວຍຊຳມະໂລກຊຳມະລຳ ແຊມເລີນ ເງຍແຕ່ງາມໆເນາະ ບັດຍັງບໍ່ຢືມວໍວັດຢູ່ນີ້ນະ. ກະຍັງໄຄຢູ່ດອກ ຢືມເພິ່ນກະສົ່ງຢູ່ ບາງໝ່ອງຕູ້ເອົາຖ້ວຍວັດ ເຈົ້າຂອງຊື່ຕຸນ ເຂົາວ່າ ແມ່ໃຫຍ່ຕຸນ ເຈົ້າຄືເອົາຖ້ວຍວັດມາ? ບໍ່ໄດ້ວ່າເອົາມາເດ້ລະ ບໍ່ເຫັນຕິ ມີວໍວັດຢູ່ດາກມັນ ຢູ່ກົ້ນມັນ ຫາເວົ້າວໍຕຸນ ຕອນເພິ່ນມາຖຽງອີກ. ຕັ້ງຫຼາຍ ແມ່ໃຫຍ່ຕຸນ ຂໍໂທດເດີ ຄັນຕຸນນີ້ບໍ່ແມ່ນດອກ ຕຸນ ຄົນລະຕຸນ ຄົນລະຕຸນ. ແຕ່ງສວຍເຈັດສີ ໝາຍຄວາມວ່າຕວດສອບແຕ່ລະມື້ແຕ່ລະສີ ສີແຕ່ລະສີກໍໃຫ້ຄວາມໝາຍເດ້. ສີແດງໃຫ້ຫຍັງ? ເອົາ ແປວ່າຊາດ. ສີນ້ຳເງິນໃຫ້ຫຍັງ? ກະສັດ. ສີຂາວໃຫ້ຫຍັງຍາຍ? ພະສາສະໜາ. ຊາດຢ່າຕັດ ກະສັດຢ່າຂ້າ ພະພຸດທະສາສະໜາຢ່າທຳລາຍ. ເຫັນບໍ່? ຊຸມື້ຄົນເອົາຫຍັງບຸນີ້ມາຫຼິ້ນ ເອົາມາຫຼິ້ນ ເອົາມາທຳລາຍ ເຫັນບໍ່ຍາຍ? ທຳລາຍຈັ່ງໃດ? ຂາຍທີ່ທີ່ບໍ່ຄວນຂາຍ ຊື້ທີ່ທີ່ບໍ່ຄວນຊື້ ເຫັນບໍ່? ດູຖູກທີ່ທີ່ບໍ່ຄວນດູຖູກ. ນັ່ງຢູ່ນີ້ເວົ້າກໍເວົ້າ ຄັນໄດ້ຍິນສຽງເພງຊາດໄທ ຢາກລຸກຂຶ້ນໂລດຕົວະ. ເຫັນບໍ່? ອາຈານພະຄູອຸດົມ ວໍລະວັດ ຂະໜາດແມ່ຂາວແມ່ຊີແທ້ໆ ກ່ອນຊິທຳການສະແດງພະທຳມະເທດສະໜາ ຮ້ອງເພງຊາດໄທ ບໍ່ພຽງພໍນີ້ ອ້າວ ກ່າວຄຳເພງສັນລະເສີນພະບາລະມີ ເຫັນບໍ່? ແມ່ຊີຮ້ອງໄດ້ຊຸຄົນ ເຫັນບໍ່ຍາຍ? ນັ່ງຮ້ອງຢ່າງດີເດ້ ເພາະເພິ່ນໃຫ້ກຽດນັກປະຕິບັດທຳ ແມ່ຂາວກໍຕາມ ຮ້ອງຕຸ່ມຕ່ຳຕຸ່ມຕ່ຳຢູ່ນັ້ນ ນັ້ນ ເຫັນບໍ່? ແຕ່ລະສີມີຄວາມໝາຍ. ບາດນີ້ເວົ້າກໍເວົ້າມາ ໄກກໍມາເຮົາຍາຍ ຫຼາຍສີກໍມີຄວາມໝາຍແຕກຕ່າງກັນເດ້. ສີທົນໄດ້ກໍມີ ສີທົນໄດ້ຢູ່ໃສ ຮູ້ຈັກບໍ່ຍາຍ? ສີນານວນຢູ່ໃສ? ເອົາ ຢູ່ນຳໝໍລຳໝໍກອນຊິງ. ເພິ່ນຍັງເວົ້າຄືໆຕົວເນາະຍາຍເນາະ ລຳໄປແດ່ກໍສີນານວນຄົນຊວນ ມັນນັ່ງໆ ວ່າຄືເດ້ເນາະ. ເພິ່ນຫາກເວົ້າໃສ່ກັນຄືດອກ ຄັນເດິກມາເວົ້າແຕ່ແນວຕ່ຳລົງມາເນາະຍາຍເນາະ. ຕອນເວັນໆນີ້ລຳເປັນທຳມະທຳໂມດີໆ ເດິກໆມາລຳກໍໄປໂອໄປຕົວທີບ ອົມນະໂມເປັນທີ່ຕັ້ງ ອົມຫໍລະຄັງເປັນທີ່ເພິ່ງ ໄປຕົວທີບລະບາດ ເຫັນບໍ່? ດີມັນບໍ່ອົມພະອົມເນນ ອັນຢູ່ກຸຕິກໍຟ້າວແມ່ລົງມາເນາະແມ່ໃຫຍ່. ອັນເປັນຕາຟັງກໍຈັ່ງຟັງເດີ ອັນບໍ່ເປັນຕາຟັງກໍຢ່າຟັງ ເພາະເຮົາມີສິດໃນການເລືອກແຕ່ລະສີ ແຕ່ລະສີ ແຕ່ລະມື້ ແຕ່ລະມື້ໄດ້. ແຕ່ງສວຍເຈັດສີ ໝາຍວ່າເຈັດມື້ນີ້ ອັນໃດເປັນປະໂຫຍດ. ໝໍລຳບາງອັນກໍເປັນຕາຟັງຢູ່ເດ້ ຄົນຜູ້ດຽວລຳນີ້ ລຳໄດ້ສອງແງ່ສອງງ່າມ ແງ່ໜຶ່ງອາດຊິດີ ມີທຳມະ ເຫັນບໍ່ ພໍ່ໃຫຍ່ໜຶ່ງລາວລຳ ເວົ້າລາວແທນພະ ລາວເຫຼືອໃຈຫຼາຍ ເຫັນບໍ່ຍາຍ? ຕົກເຖິງ 2,500 ວັດ ກໍມີແຕ່ຫຼວງຕາ ເພາະເປັນເຈົ້າໄດ້ເຝົ້າຢູ່ ຫາຍາຄູຍາສາ ພະໜຸ່ມໆແໜ້ນໆ ທັງເນນນ້ອຍ ບໍ່ຄ່ອຍມີເອີຍ ລາວເຫຼືອໃຈແລ້ວ ລາວເຫຼືອໄປເລີຍ. ອັນນີ້ເປັນຕາຟັງຢູ່ ເຈົ້າຟ້າວກິນກາແຟກໍມັນຊິເຂົ້າດັງເຈົ້າຍາຍ ທັງຫົວທັງກິນ ມີຄວາມສາມາດຫຼາຍນີ້ກໍເລີຍ ເຫັນບໍ່? ເວົ້ານຶກວ່າຊິຈົບ ຟັງໄປ ທີແລກຂ້ອຍກໍຟັງ ຜູ້ໃດມາເວົ້າໃສ່ພະແທ້ເນາະ ບໍ່ໄດ້ແທ້ ລາວເວົ້າແທນພະຕົວນີ້ ຄິດຕໍ່ພະບວດໃໝ່ ບໍ່ໄດ້ຈັກເກີກີ່ມື້ ບັດສຶກອອກລາສິນ ຍາກນຳການນຳງານ ຢ້ານແຕ່ເງິນບໍ່ພໍໃຊ້ ຖືກຄວາມລາວອີກບາດນີ້. ຜູ້ແຕ່ງຂ້ອຍເລີຍໄປຖາມ ບະ ບັກລຳແຕ່ງເອງບໍ່? ບໍ່ ພໍ່ໃຫຍ່ຄຳພາຕາຈືນ ຊຽງຄຳພາຕາຈືນ. ເປັນຫຍັງຄືຊຽງຄຳພາຕາຈືນ? ປີ້ງປັ່ນເຂົ້າລືມກະພິບຕາ ຕາເລີຍຊື່ນເລີຍຍາຍ ເຫັນບໍ່? ຄວັນເຂົ້າຕາ. ພໍ່ໃຫຍ່ຄຳພາລາວເປັນນັກບວດເກົ່ານະ ແຕ່ງກອນດີ ເຫັນບໍ່? ມອງອອກເລີຍນະ ເຫັນບໍ່? ຍາກ ບວດກໍໄດ້ສາມມື້ ຜູ້ລາງຄົນກໍບວດແລກ ຜູ້ລາງຄົນກໍບວດໃນການປ່ຽນແປງ, ຜູ້ລາງຄົນບວດເພື່ອເອົາຫຍັງ? ບວດໜີສັງຂານ, ບວດຜານເຂົ້າສຸກ, ບວດສະໜຸກຕາມເພື່ອນ, ບວດເພື່ອສາສະໜາ, ມີບວດຫຼາຍບວດ. ຜູ້ລາງຄົນບວດແລກ, ຄັນບໍ່ໄດ້ໄອໂຟນມັນບໍ່ບວດ. ເຫັນບໍ່ຍາຍ? ຕ້ອງຊື້ໄອໂຟນໃຫ້ມັນ. ຜູ້ລາງຄົນບອກວ່າ ຄັນບໍ່ມີກອງແຫ່, ຄັນບໍ່ໄດ້ຄະນະນັ້ນຄະນະນີ້ ບໍ່ບວດ. ເຫັນບໍ່ຍາຍ? ແຫ່ນີ້ມ່ວນຄັກມ່ວນແນ່, ນາງຍິ້ມເປີຍໆ ປານຈານດາວທຽມ. ເຫັນບໍ່ຍາຍ? ດົນຕີກໍດັງຂຶ້ນ ຕຸມ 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 ນາງກໍເຕັ້ນນຳເຂົາ ລະງຶດຄັກຫຼາຍຍາຍ. ມາຮອດວັດ ບໍ່ບວດແມ່ມັນດອກ ມັນມ່ວນນຳໝູ່ ຊັ້ນວ່າ. ເຫັນບໍ່ຍາຍ? ເສຍເລີຍ ເຫັນບໍ່ນັ້ນນະ? ບວດແລກອະ ເອົາໄປເອົາມານະ ບ້າ ອັນໝູ່ບໍ່ໄດ້ແຫ່ກໍຢູ່ດົນແທ້ລະເຫີ. ຖາມອາຈານສົມບັດກັບອ້າຍຕົວະ ເປັນຜູ້ຖືບາດຖືຫຍັງແທນພໍ່ແທນແມ່, ພໍ່ແມ່ຕາຍເບິດເນາະ. ບວດຮອດຊຸມື້ນີ້ ເຫັນບໍ່ຍາຍ? ຈັກຊິສຶກບໍ່ສຶກ ຖາມເພິ່ນເອົາເດີ. ບວດແລ້ວຊິສຶກ ຫຼືບວດບໍ່ແລ້ວຊິສຶກ ກໍບໍ່ຮູ້ຈັກລະນະ. ເຫັນບໍ່? ເນຍ ກໍບໍ່ໄດ້ແຫ່ໄດ້ຢູ່ດົນບັດນີ້. ອັນໝູ່ແຫ່ບໍ່ພໍສອງສາມມື້ ຍ້ອນຫຍັງ? ຍາກນຳການນຳງານ ຢ້ານແຕ່ເງິນ ບໍ່ພໍໃຊ້ຢູ່ຫັ້ນລະເພິ່ນ. ແໝ ລຳໄປພ້ອມເຈັບຂາໄປນຳ ໝໍລຳກໍໄດ້ ກໍໂພດກໍໂພແທ້ຊັ້ນ. ກໍນຶກວ່າຊິຈົບໄປຕໍ່ອີກເດ້ຍາຍ. ເອະ ອຽງຫູຟັງ ເອີຍ ເປັນຕາຟັງຂອງເພິ່ນຢູ່ຕົວະລະ ເວົ້າໄປ ມັນເວົ້າແທນພະໄດ້ແມ່ຍາຍ. ບາດນີ້ຫຍັບເຂົ້າມາຫາບ້ານເຮົາ ບາດນີ້ຫຍັບມາໃສ່ກັນ ບາດນີ້ ສ່ວນຫຼວງຕາເຖົ້າ ເພິ່ນກໍວ່າຄືໆເດ້ ເວົ້າຫຼວງຕາ ໂຍມບໍ່ໄປກິນທານ ຍ້ອນສົງໄສຫຼວງຕາເຖົ້າ ກໍພໍມີຢູ່ບ້າງແດ່. ສ່ວນຫຼວງຕາແກ່ໆ ກໍຄວນມອງເບິ່ງຂ້າງເຈົ້າຂອງບ້າງ ເບິ່ງຈັ່ງໃດ ແມ່ນຄວາມລາວອີກ. ບາດນີ້ ເຂົາທຳບຸນສຸນທານ ໝອນເອີຍ ຈານເອີຍ ຊ້ອນເອີຍ ຂົນໄປໄວ້ເຮືອນເຈົ້າຂອງເບິດ. ອັນໝູ່ທານກໍເລີຍບໍ່ຢາກທານ ບໍ່ທານແມ່ມັນດອກ ມັນຂົນໄປແຕ່ບ້ານນັ້ນແຫຼະ ວ່າ ເຫັນບໍ່ຍາຍ? ອັນນີ້ບໍ່ແມ່ນທຸກອົງເດ້ ເວົ້າສູ່ຟັງ. ໝໍລຳເຂົາມາເວົ້າໃຫ້ຟັງເບິດ ເຫັນບໍ່? ນັ້ນແຕ່ງສວຍເຈັດສີ. ຂໍ້ຕໍ່ມາບາດນີ້ ພູດດີສອງຂາ. ອຸ້ຍ ເວົ້າໄປກໍມີຂາສອງຂາປານນັ້ນບໍ່? ຄຳວ່າຂາໝາຍຄວາມວ່າ ຂາລັບຂາສົ່ງ. ຂາລັບຂາສົ່ງແມ່ນຫຍັງ? ບໍ່ເຫັນບໍ່? ກ່ອນຊິຈົບ ຊຸມເຈົ້າອາລາທະນາກັນແລກ ອາຈານສາຄອນມາຫາອາຈານສົມບັດ ພວກເຈົ້າຈົບພົມມາແລ້ວ ພວກເຈົ້າວ່າຈັ່ງໃດຄຳສຸດທ້າຍຍາຍ? ກັດອັນຊະລີອັນ ທິວະລັງ ອາຈາຈະທາ ສັນຕິຕະສັນຕາ ປະລະຈາຄະສັນຕິຕາ ເຕເສຕຸທຳມັງ ອະນຸກຳປີມັງປະຊັງ. ວ່າຫຍັງຕໍ່ບາດນີ້? ນິມົນເຈົ້າຂ້າ. ແຕ່ກີ້ຍາຍພາບດັງກວ່າໝູ່ ຊຸມື້ຕາບໍ່ດີ ບໍ່ເຫັນຮຸ່ງນັ້ນ ເຫັນບໍ່? ເຂົາກໍເວົ້າກັບວິທະຍຸສອງຕໍ່ສອງ. ໝາຍຄວາມວ່ານິມົນເຈົ້າຂ້ານັ້ນຄືຫາງສຽງ. ຄົນມີຫາງຢູ່ສາມຫາງ ບໍລິຫານຫາງໃຫ້ຖືກຕ້ອງ. ໜຶ່ງ ຫາງຄິ້ວ ເຫັນບໍ່? ຄັນໄມ່ມັກ ຄັນໄມ່ແພງຜູ້ໃດ ຕັງ ຕັງ ຕຶງຕັງໂລດເດ້ ຫາງຄິ້ວ. ຕີຊ້າຍຊິມີໂຊກ ຕີຂວາຊິມີໄຊ ພຸ້ນເດ້. ພະເປັນຫຍັງເພິ່ນຄືບໍ່ໃຫ້ມີຄິ້ວຄືໂຍມ? ເລື່ອງທີໜຶ່ງ ເພິ່ນບໍ່ໃຫ້ມີຄິ້ວ ເພິ່ນນິມົນພະໜຸ່ມໆແໜ້ນໆໄປສັນເຂົ້າໃນວັງ ນາງສະໜົມບັດຫຼາຍ ເດັກນ້ອຍເກີດໃໝ່ ເດັກນ້ອຍຜູ້ສາວຫຼາຍ. ວ້າຍ ຫຼວງພີ່ ພະແຕ່ກີ້ເພິ່ນບໍ່ໃຫ້ໂກນຄິ້ວເນາະ ກໍເລີຍຕີຄິ້ວໃສ່ຜູ້ສາວຊັ້ນເດ້ ບັດນີ້ຍາຍ. ພະເຈົ້າຢູ່ຫົວລັດຊະການທີສີ່ ເພິ່ນເລີຍເຫັນ ບັດເພິ່ນເລີຍບໍ່ສະບາຍພະໄທ ຢ້ານນາງສະໜົມເພິ່ນສຶກນຳພະເບິດ ໂອ້ ຢ້ານພະສຶກນຳນາງສະໜົມເບິດຊັ້ນເດ້. ເພິ່ນເລີຍໄປຄຸຍກັບພະສັງຄະລາດວ່າ ໃຫ້ໂກນຄິ້ວຊະເນາະ ຢ່າງໜ້ອຍພະຈະຕີຈັ່ງໃດກໍຈະບໍ່ເຫັນນັ້ນນະ. ນີ້ເຫດຜົນທີໜຶ່ງ. ເຫດຜົນອັນທີສອງ ເກີດຈາກການລົບລາຂ້າຟັນກັນລະຫວ່າງຍື້ງແຍ່ງເມືອງກັນ ໄທກັບພະມ້າເຮົານີ້ລະນະ. ບັງເອີນວ່າພະນີ້ເຂົາບັດໃຫ້ກຽດ ຖືວ່າຂອງສູງ ເຂົາຊິບໍ່ຕວດສອບເດ້ຍາຍ. ເຂົາຊິບໍ່ຈ້ຳຈີ້ຈ້ຳໄຊ ບໍ່ຕວດສອບຊັບສິນ ບໍ່ຕວດສອບວ່າຂົນຫຍັງມາແດ່ ໃຫ້ກຽດພະ. ອັນໝູ່ພະປອມມາກໍເລີຍມາປອມມາເປັນພະຊະເດ້ບາດນີ້ ມາສືບລາຊະການວ່າປະເທດໄທສ່ຽງຜູ້ຍິງໄວ້ໃສ ສ່ຽງເດັກນ້ອຍໄວ້ໃສ ສ່ຽງອາຫານໄວ້ໃສ ເຂົາຊິອອກລົບເວລາໃດ. ມາເປັນພະກໍມາຖາມເຂົາຕົວະບາດນີ້ ອາຫານສະບຽງຢູ່ຕົງໄໜນະ ເຂົາເອົາໄວ້ບ້ານຫຼັງນັ້ນນະ ເດັກເຂົາໄວ້ຕົງໄໜ ເອົາໄວ້ຕົງນີ້ນະ ເກີດອັນຄົນຊະກັນທີ່ສູ້ລົບຟັນເກັ່ງໆ ເຂົາໄປຝຶກດາບຢູ່ຕົງນັ້ນນະ. ກໍເລີຍໄປບອກ ເອົາໄປມາ ເອ ຄວາມລັບຄືຮົ່ວໄຫຼແທ້ ເຂົາຄືຮູ້ຈັກບ່ອນວາງອາຫານ ເຂົາກໍໄຟເຜົາ ເດັກນ້ອຍເຂົາກໍຈັບເປັນຕົວປະກັນ ຜູ້ເຖົ້ານີ້ ເຂົາຄືຮູ້ວະ ເກືອເປັນໜອນນີ້. ສືບໄປສືບມາ ໄປສັງເກດພະ ວ້າຍ ພະໝູ່ນີ້ມາແຕ່ທາງໃດ ເຫັນບໍ່? ເລີຍບັດນີ້ເລີຍໄປຊຶມກັນພະນະ. ຕໍ່ໄປນີ້ມັນມີພວກໜຶ່ງປອມເຂົ້າມາບວດ ພະພະມ້ານີ້ບໍ່ໂກນຄິ້ວ ກໍເລີຍວ່າ ຕໍ່ໄປຄະນະສົງໄທໃຫ້ໂກນຄິ້ວເດີ ໃຫ້ເອົາຄິ້ວອອກ. ຄັນຜູ້ໃດຄິ້ວຍັງດົກຢູ່ນີ້ ຈັບຂຶ້ນສານ ຕວດສອບເລີຍ ຕັດຄໍຖິ້ມ ຄັນສືບໄດ້ແລ້ວ ເຫັນບໍ່ຍາຍ? ພະຊຸມມື້ກໍເລີຍ ແຕ່ວ່າບໍ່ຜິດວິໄນເດ້ ບໍ່ໂກນຄິ້ວນະ. ນັ້ນລະ ພະກໍເລີຍໂກນຄິ້ວອອກ ຂ້ອຍກໍເລີຍເບິດຫຼໍ່ເລີຍ. ຊິໄດ້ຕີນຳເພິ່ນກໍບໍ່ໄດ້ຕີເລີຍຍາຍນະ. ໃກ້ຮອດເວລາ ຢ່າງມື້ວານນີ້ກໍເກີດອອກ ເຫັນວ່າມື້ວານ ມື້ກ່ອນ ມື້ວານນີ້ກໍເກີດອອກ ເຫັນບໍ່? ມື້ປົງອອກກໍປົງອອກນັ້ນ. ນັ້ນລະກໍປະຫວັດຄິ້ວ. ແຕ່ໂຍມບໍ່ຕ້ອງເຮັດຄືພະກໍໄດ້ດອກ. ແຕ່ຜູ້ລາງຄົນທີແລກດີໃຈວ່າຊິບວດບໍ່ ຄືໂກນກັນຄິ້ວອອກ ບໍ່ໄດ້ແທ້ ກັນຂອງແທ້ອອກ ແລ້ວເອົາຂອງໃໝ່ມາໃສ່. ປາດ ຄິ້ວຫຍັງໂກ່ງຮອດກົກຫູຂ້ອຍເລີຍ ງຶດຄັກຫຼາຍ. ມັນລ້ານໃດນ້ອ ເຮັດຄືຄັກຄືແນ່ແທ້. ຜູ້ລາງຄົນຄິ້ວແທງຮອດໜ້າຜາກ ປາດໂທ້. ຄັນມື້ໃດເພິ່ນນັ່ງຢູ່ກັບແວ່ນ ມີຊົ່ວໂມງຢູ່ກັບຄິ້ວ ເພິ່ນຂຽນງາມໆ ຕາ ອາ ຕຶດ ລະກະຕຶດ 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 ປາດ ຕັ້ງແຕ່ກົກຮອດປາຍ ງາມໆ. ຄັນມື້ໃດມີເວລາຂຽນເດ້ ຄັນມື້ໃດອາລົມຮ້ອນລຸມເລົ້າ ບໍ່ມີເວລາຂຽນ ງໍຄືຮວງຄຸນີ້ລະ ແລ້ວມັນກໍບໍ່ໂກ່ງຄືຄັນສອນຊັ້ນນະ ກະເລີຍ ອັນນີ້ນີ້ເອີ້ນວ່າແຕ່ງສວຍເຈັດສີ ຜູ້ດີສອງຂາ. ນີ້ຫາງຄິ້ວ ກໍຢ່າໄປໃສ່ໃຈຫຼາຍຍາຍ ແມ່ນຂຽນແລ້ວກໍບໍ່ເຫັນຄິ້ວເຈົ້າຂອງດອກ ຍ່າງໄປຫາຜູ້ອື່ນ ມີແຕ່ຜູ້ອື່ນເຫັນຄິ້ວເຮົາ. ຜູ້ຮັກເຂົາກໍຄາດຫວັງຍ້ອງ ຜູ້ຊັງເຂົາກໍຂີ້ດຽດ ເອີ ຄິ້ວບໍ່ຄືບ້ານຄືເມືອງເນາະ. ຜູ້ຊັງເຮົາ ມັນເຮົາຂຽນງາມປານໃດມັນກໍຊັງອີ່ຫຼີ. ນັ້ນຄືຫາງຄິ້ວ. ຕ່ຳລົງມາຫາງຕາບາດນີ້ ຜູ້ລາງຄົນຊັງຜູ້ອື່ນມອງດ້ວຍຫາງຕາ ຜູ້ລາງຄົນຮັກຜູ້ອື່ນເບິ່ງດ້ວຍຫາງຕາເດ້. ຖືກໃຈລາວເວີຍ ວ່າ ຢາກຮູ້ຈັກວ່າລາວຖືກໃຈຫຼືຜິດໃຈ ຖາມອາຈານສົມບັດເບິ່ງເດີ. ຕອນນີ້ເປັນນົກຂຸມແລ້ວ ຂຶ້ນຫົວແລ້ວເດີ ໜາວແທ້ວະ. ຄົນຂີ່ລົດຜ່ານໄປຜ່ານມາ ເຂົາບໍ່ວ່າພະເລີຍ ເຂົາວ່ານົກຂຸມ. ເອີ ນົກຂຸມຫຍັງ ໂຕນີ້ກໍຍິ່ງນັ່ງສູງເດີ. ສ່ຳຍາມໜາວ ສະໄໝຂ້ອຍເປັນເນນ ຂ້ອຍຈຳໄດ້ຍາຍ ຜ້າຫົ່ມຂ້ອຍປົກຫົວໄປຈັ່ງຊີ້ແຫຼະ ຂ້ອຍຍ່າງຜ່ານຮ້ານຕຳບັກຫຸ່ງແໝ. ມັນໜາວເນາະ 3 ທຸ່ມ ມີໝໍລຳຢູ່ໃນວັດເນາະ ມັນຢູ່ໃນບ້ານດອກ ຍ່າງຜ່ານ ເວົ້າ ຊື້ຕຳບັກຫຸ່ງບໍ່ຫຳ ວ່າຊັ້ນ ມາເອີ້ນຂ້ອຍ ຂ້ອຍແມ່ນ ເອົ້າ ເຂົາບໍ່ເຫັນວ່າເປັນເນນເນາະ ຜ້າຫົ່ມຕຸ້ມຢູ່ຊີ້ເນາະ ຕຸ້ມຈີວອນເບິດ ເອົາຕຳບັກຫຸ່ງບໍ່ຫຳ ວ່າຊັ້ນວ່າ. ອັນນີ້ໝາຍຄວາມວ່າຫາງຕາ ມອງຄົນດ້ວຍຫາງຕາ ເກີດປະຕິກິລິຍາຂຶ້ນໃຫ້ເຫັນພາບ. ບາດນີ້ຍັງບໍ່ພໍເດ້ ບາດນີ້ ຫາງສອງຫາງນັ້ນຜ່ານໄປ ຫາງສຳຄັນສຸດບາດນີ້ ແມ່ພາບເອີຍ ຫາງສຽງ. ນັ່ງຢູ່ນີ້ບໍລິຫານຫາງສຽງໄດ້ສຸຄົນ. ຫາງສຽງແມ່ນຫຍັງ? รักกันใหม่ๆ หางจะยาว นานๆ เข้าหางจะสั้น พอผิดใจกันหางจะด้วน ໃໝ່ໆ ແຕ່ເປັນສາວເອາະໆ ລອງເບິ່ງແມ່ເອົາ ພາບຈ້າ ຫາງຍາວຕົວະ ແມ່ພາບແຕ່ກີ້. ຫຼາຍແມ່ລອງເບິ່ງຊັ້ນແຫຼ້ວ ວ່າແຕ່ແມ່ພາບ ຊຸມເຈົ້າຄືກັນແລ້ວ ເອີ້ນຊື່ຫຍັງ ສົມຈ້າ ເບິດອະ. ນີ້ເອີ້ນວ່າ รักกันใหม่ๆ หางเสียงจะยาว นานๆ เข้าหางเสียงจะสั้น ພາບ ຫື ວ່າ ບໍ່ມີຈາໄດ້ຫືເດ້ບາດເນີ້ຍ ເຫັນບໍ່? ນານໆ ເຂົ້າຫາງຈະສັ້ນ ພໍຜິດໃຈກັນຫາງຈະດ້ວນ ບໍ່ມີຫາງເດ້ບາດ ພາບມິດ ບໍ່ຕອບ ພາບເສີຍ ບໍ່ມີສຽງ ພາບ ເຫັນບໍ່ຍາຍ? ຄ້າງໃສ່ຊ້ຳ ເຫັນບໍ່? ເນີ້ຍ ສະນັ້ນຮັກສາຫາງສຽງໄວ້ເດີ ດີແລ້ວ. ພໍຈົບ ມັນວັງປະຊັງ ນິມົນເຈົ້າຂ້າ ພຸ້ນນະ ບໍ່ທຳມະດາເດ້. ເຮີ້ຍ ຂະໜາດພະເອີ້ນເທວະດາກໍຍັງເອີ້ນເນາະ ແຕ່ວ່າເອີ້ນເທວະດາ ເອີ້ນມ່ວນແມ່ນຈານສົມບັດເດີ. ສຸຣະສັງສະເສນັງ ເອົາ ຮ້ອງແຮງ ມັນກໍຈະວ່າເຮົາເປັນບ້າບໍ່? ເດິກດື່ນທ່ຽງຄືນປານນີ້ເຮີ້ຍຍາຍ. ຕື່ນມາເຂົາວ່າເປົ່າແລ້ວ ເອົາແລ້ວ ຂອງຂຶ້ນແລ້ວ ພວກນັ້ນໄດ້ວາຍແລ້ວ. ອັນນີ້ແຕ່ງສວຍເຈັດສີ ຜູ້ດີສອງຂາ ຂາໄປຂາມາຫາງສຽງ ນາສາລາກິນ ໝາຍຄວາມວ່າຫຍັງ? ຊຸມເຮົາເຈົ້າຂ້ອຍ ຄັນນ້ຳບໍ່ອາບ ຍາກຢູ່ເດ້ຍາຍ ຍ່າງຜ່ານມີກິ່ນ ຕ້ອງຫາແນວປະດັບ ປິດປິ່ນເອົາໄວ້ ບໍ່ໃຊ້ສະບູກໍເປັນຫຍັງເກີດຂຶ້ນ ບໍ່ສະຫົວອີ່ຫຍັງຊິເກີດຂຶ້ນ ເຫັນບໍ່? ເພິ່ນຈຶ່ງມີແນວປະດັບປະດາເອົາໄວ້ ປິດບັງເອົາໄວ້ ຮັກສາເພື່ອເປັນ ເອົາວ່າຮັກສາໂລກທີ່ມີ ເຫັນບໍ່? ແປງຟັນຍ້ອນຫຍັງ? ຄັນມີຂີ້ແຂ້ວ ຄົນໄດ້ກິນ ສະຫວັດດີ ແລ້ວເດ້. ຄັນແມ່ນແປງຟັນ ອົມນ້ຳຢາມັນ ມັນຫອມ ໃຜກໍຢາກຟັງ ເຫັນບໍ່ຍາຍ? ນະ ນັ່ງຂຶ້ນລົດຂຶ້ນລາ ນັ່ງລົດໂດຍສານນີ້ ນັ້ນລະ ນາສາລາກິນ ກໍໝາຍຄວາມວ່າປ່ຽນແປງຕາມສະຖານະ ແລະ ສ່ວນມາກເຂົາສະກັດມາແຕ່ແນວດີໆເດ້ ສະກັດຈາກດອກກຸຫຼາບ ສະກັດຈາກດອກມະລິ ເຫັນບໍ່? ມີແຕ່ແນວຫອມໆເດ້ມານີ້ ມີບໍ່? ນ້ຳຫອມສະກັດມາຈາກດອກວ່ານຂີ້ ມີຢູ່ບໍ່ຍາຍ? ບໍ່ມີເດ້ ແມ່ນບໍ່? ນ້ຳຫອມແຕ່ດອກວ່ານຂີ້ ແມ່ນບໍ່? ທາປັບເໝັນອຶມແລ້ວ ແມ່ນບໍ່? ສະນັ້ນເຂົາກໍສະກັດມາຈາກຂອງຫອມ ສິ່ງເຫຼົ່ານີ້ກໍຕ້ອງມີບ້າງ ເຫັນບໍ່? ອັນນີ້ປຽບເໝືອນສິນຫ້າເດ້ ໝູ່ສິນຫ້າເດ້ ຫ້າຂໍ້ທີ່ວ່າມານີ້ ສິນແປດຫ້າມປະດັບປະດາດ້ວຍຂອງ ອັນ ໝູ່ນີ້ເພິ່ນຫ້າມເລີຍ ໜ້າມັນຊິຫ່ຽວ ປ່ອຍມັນຫ່ຽວກ່ອນ ກັບມາບ້ານຈັ່ງເຮັດໃຫ້ມັນຕຶງ ນັ້ນ. ບັດນີ້ ນາສາລາກິນ ຮ້ອຍລິ້ນຫຼາກເລ່ ບາງຄັ້ງແມ່ອອກນີ້ເວົ້າໄດ້ ບາງມື້ເວົ້າໄດ້ເດ້ ເວົ້າໃຫ້ປຽບທຽບລະຫວ່າງໃຫ້ເກີດປັນຍາ. ຜົວກໍບໍ່ງາມບໍ່ຫຼໍ່ດອກ ແຕ່ວ່າເຮັດຈັ່ງໃດຜົວຊິມີກຳລັງໃຈເຮັດງານ? ໂອ້ຍ ຜູ້ພໍ່ຜູ້ຫຼໍ່ເນາະ ຂະຫຍັນຮ້າຍ ໂອ້ຍ ເບິດມື້ເນາະຍາຍເນາະ. ເມຍກໍບໍ່ງາມດອກ ຜົວກໍຕົວະເອົາ ໂອ້ຍ ຢ່າ ຢ່າ ລ້າງຖ້ວຍຢູ່ບໍ່ຈ້າ? ອຸ້ຍ ເນາະຍາຍເນາະ ໃຜກໍໃຜໂຖຍເນາະ ລ້າງຖ້ວຍເບິດມື້ເລີຍເນາະ. ຢາກສວຍລ້າງຊາມ ຢາກງາມມາລ້າງຖ້ວຍ ເພິ່ນຢາກສວຍຢາກງາມລ້າງແມ່ນກະລະມັງພ້ອມພຸ້ນແຫຼ້ວ. ນັ້ນຄືຄຳເວົ້າຂອງຄົນສາມາດທີ່ຈະພັນລະນາຂຶ້ນມາໄດ້. ນີ້ຄືເຫດຜົນເດ້. ຫ້າຂໍ້ແລ້ວ ໄປເບິ່ງຂໍ້ຕໍ່ໄປບັດນີ້ ສູງຂຶ້ນມາລະດັບສິນແປດ ຜູ້ມີສິນ ເບິ່ງຊຸມເຮົາຊິເຮັດໄດ້ຈັກຂໍ້ ຖືສັດ ຕັດໂກດ ເວັ້ນໂທດທາງວາຈາ ອ່ອນນ້ອມຖ່ອມກາຍາ ໃຫ້ທານເຖີດໜາ ເຄົາລົບສັກກຸນາ ລ້ຽງດູບິດາມານດາໃຫ້ດີເລີດ. ເຈັດຂໍ້ ຢ່າຟ້າວຫາວຍາຍ ຄັນໄດ້ກໍຢ່າໃຫ້ເກີນສາມເດີ ຄັນສາມຫາວແລ້ວຄົບບໍ່ໄດ້ ນິໄສບໍ່ດີ ເອົາສອງເຄິ່ງຍາຍ ຄັນຄັ້ງທີສາມມັນຊິອອກກໍ ອ້າວ ເຮັດປາກຈູໆ ມັນຊິບໍ່ໄດ້ອອກ ວ້າຍ ສະບາຍແດ່ ພວກມີແມດ ຮູ້ທາງຫາວ ບໍ່ຕ້ອງໃຊ້ມືປິດ. ຖືສັດແມ່ນຫຍັງບາດນີ້? ຟັງດີໆເດີ ຜູ້ບໍ່ມີໂຊກບໍ່ມີລາບ ເຮົາສັນຍາຫຍັງກັບເຂົາໄວ້ ຟ້າວໄປແກ້. ຜູ້ລາງຄົນນີ້ ຍາມຢາກໄດ້ຂອງເຂົານີ້ ສັນຍາຕະພຶດຕະພື ຄັນມາແທ້ໆ ບອກແທ້ໆ ເອົາແມ້ ຊິເຮັດບຸນໃຫ້. ຕົວະຜີ ຕົວະສາງ ຕົວະເທວະດາຍັງວ່າພໍ ຕົວະຮອດພະ. ຄັນແມ່ນຜູ້ຂ້າຖືກເລກງວດນີ້ ໂບດກໍຊິຊ່ອຍຫຼວງພໍ່ຢູ່ເດ້. ບັດພໍຖືກມາ ຝັນເອງເດ້ລະ. ເຫັນບໍ່ຍາຍ? ບັດພໍຖືກມາ ຝັນເອງເດ້ລະ. ຝັນຍັງມາຕົງຄັກຕົງແນ່ແທ້ບັດນີ້. ຕົງກັບຫຼວງພໍ່ອີກຕ່າງຫາກ ບໍ່ທຳມະດາ. ແຕ່ປານນັ້ນທຸກເຊົ້າກໍຍັງບັງຄັບໃຫ້ຫຼວງພໍ່ຝັນຢູ່ເນາະ. ຫຼວງພໍ່ບໍ່ຝັນແດ່ຕິ? ຂ້ອຍບໍ່ມີເວລາດອກ ບິນບາດຢູ່. ເຈົ້າຊິໃຫ້ຂ້ອຍບິນທະບາດເທິງຝັນພ້ອມກັບຫຼັບໃນຕາຍເທົ່ານັ້ນແລ້ວ. ນັ້ນຄືອັນທີໜຶ່ງ ຖືສັດ. ເຮົາລັກຊັບສັດຜູ້ໃດໄວ້ ຫຼື ຮັບປາກຜູ້ໃດໄວ້ ເຮົາຕ້ອງໄປເຮັດເດ້. ເຮົາບອກວ່າເຂົ້າໝໍ້ແກງໝໍ້ ເຮົາບໍ່ໄດ້ບອກວ່າລ້ຽງຄົນເບິດບ້ານເດ້. ເຮົາກໍແກ້ຊະຕິ. ບໍ່ເຫັນຕິແມ່ໃຫຍ່ລາວໄປແກ້ບົນ ລາວໄປຮັບປາກຫຼວງພໍ່ຢູ່ໃນໂບດ ແຕ່ລາວເພິ່ນຜູ້ບໍ່ແກ້ດອກ ແຕ່ຜູ້ແກ້ ຜູ້ພະຜູ້ແກ້ໃຫ້ ລາວກໍບອກວ່າຄັນຖືກເລກງວດນີ້ ຊິຖວາຍໄຂ່ 500 ຟອງ. ລາວກໍຖືກອີ່ຫຼີ ແຕ່ຖືກ 20 ບາດ ມັນລະບໍ່ພໍຊື້ໄຂ່ໄກ່ 500 ຟອງ ລາວທຸກຢູ່ບາດນີ້ ບໍ່ເຂົ້າວັດຊັ້ນແຫຼ້ວ ອາຍຫຼວງພໍ່ຢູ່ໃນໂບດ. ຫຼວງພໍ່ກໍເລີຍຖາມ ຍາຍຄືບໍ່ໄປວັດ? ຢ່າວ່າຊັ້ນວ່າຊີ້ເດີຫຼວງພໍ່ ຂ້ານ້ອຍຂໍສາລະພາບເດີ ຂ້ານ້ອຍຜິດຄຳໝັ້ນສັນຍາກັບຫຼວງພໍ່ຢູ່ໃນໂບດ ວ່າຖືກເລກຊິຖວາຍໄຂ່ 500 ຟອງ ຂ້ານ້ອຍມັນຖືກ 20 ບາດ ຂ້ານ້ອຍເງິນບໍ່ພໍຊື້ໄຂ່ ຂ້ານ້ອຍເລີຍບໍ່ກ້າໄປ. ພະກໍເລີຍຖາມຄືນ ເຈົ້າໄດ້ບອກເພິ່ນບໍ່ ຕອນເຈົ້າອະທິຖານນະ ວ່າໄຂ່ເປັດຫຼືໄຂ່ໄກ່? ຂ້ານ້ອຍວ່າແຕ່ໄຂ່ 500 ຟອງ. ປອດໄພ ເອົາເງິນ 20 ບາດທີ່ຖືກເລກໄປຊື້ໝົກໄຂ່ປາເດີ ໝົກດຽວເກີນ 500 ຟອງ ໄປແກ້. ໂອ້ຍ ລາວດີໃຈ ລາວຟ້າວໄປຊື້ໝົກໄຂ່ປາ ຖາມຊື້ຕັ້ງແຕ່ຮ້ານຄ້າພີ້ລະໄປ ຜູ້ໃດຂາຍໝົກໄຂ່ປາ ຊື້ນະ ຊິໄປແກ້ບົນ. ແກ້ມາແລ້ວ ລາວກໍຖືສັດຈະແໜ້ນ. ສະນັ້ນຂໍ້ແລກນີ້ຕ້ອງມີສັດຈະ. ນັ່ງຄືກັນຍາຍ ຜູ້ລາງຄົນຕັ້ງໃຈຈະເດີນທາງໄປປະຕິບັດທຳຮ່ວມກັບພະຄູອຸດົມວະລານຸວັດ ຈະໄມ່ຍອມນອນ. 3 ທຸ່ມຄໍຕົກແຕະແຊະແລ້ວ. ຊ່ວງຕີ 4 ຕີ 5 ຊື່ນມາກອກບາດນີ້ ຜູ້ໃດຟັງເທດສອດແຈ້ງໃນມື້ຄືນນີ້ ສ່ຳກັນກັບໝູ່ໄປພຸດທາພິເສກ ສາຍສິນໂອຍົງອາຍັງຢູ່ ເພິ່ນບັດງ່ວງນອນ 6 ທຸ່ມ ເພິ່ນກໍຢ້ານ ເພິ່ນສວດມົນ ຍາມພະສວດບໍ່ເຂົ້າ ນອນລົງໄປກໍມັດຄໍເຈົ້າຂອງພ້ອມບາດນີ້ ເທິງຫຼັບ ໝູ່ຕີງບັດໃດກໍຄືຈັ່ງພວກຜູກຄໍຕາຍນີ້ແມ່ນ ກະຕຸກຄໍຢູ່ແມ່ນ ໂອ້ຍ ມັນບໍ່ໄຫຼໄປຄືຈັ່ງໄຟຟ້າດອກເວີຍ. ກໍລຸກຂຶ້ນມາສວດນຳເພິ່ນ ທົນໄດ້ເອົານັ້ນ ບໍ່ແມ່ນວ່າ ໂອ້ຍ ຄັນໄຫຼໄດ້ກໍບໍ່ຕ້ອງໄປແລ້ວເນາະ ຍາຍເນາະ. ຕໍ່ແມ່ນແຕ່ໃນວັດມາຮອດເຮືອນເຮົາພີ້ແລ້ວ ນອນຖ້າເລີຍແລ້ວແມ່ນບໍ່? ຄັນມັນໄຫຼມາອີ່ຫຼີອະ. ສະນັ້ນນີ້ຄືຖືສັດ ສັດຈະຕ້ອງນັ້ນເດ້ ຈິງຈັງເດ້. ແມ່ນຄືພວກໄປຈຳສິນ ບໍ່ມີສັດຈະບໍ່ໄດ້ເດ້. ຄືນສຸດທ້າຍ ບໍ່ພາກັນນອນເນາະ ໃຫ້ພາກັນນັ່ງສອດແຈ້ງ ຫ້າມເວົ້າກັນເດ້ ໂອເຄ. ນັ່ງຄົນລະມຸມ ຄົນລະມຸມ ໂອ້ຍ ຕີ 2 ເທົ່ານັ້ນແຫຼະ ທຽນຖືກລົມພັດ ພັບ ດັບ. ຂ້ອຍກໍຊິຈາດເທື່ອດຽວນີ້ແຫຼະ ຂ້ອຍຢ້ານພວກຢູ່ໃນເຮືອນອື່ນເຂົາຕື່ນມາເບິ່ງເຮົາ. ພໍທຽນດັບ ຍາຍຄົນແລກບັດເວົ້າຂຶ້ນມາບາດນີ້ ສູ ຜູ້ໃດມີໄຟຈຸດແມ້ ວ່າຊັ້ນ. ຍາຍຄົນທີສອງເຫັນຍາຍທີສອງເວົ້າ ຍາຍທີໜຶ່ງເວົ້າ ດ່າແມ້ ເຈົ້າປາກເຮັດຫຍັງ ຄືວ່າຊິບໍ່ປາກ ພວກບໍ່ມີສັດຈະ ວ່າຊັ້ນວ່າ. ຍາຍຄົນທີສາມດ່າສອງຍາຍນັ້ນ ພວກເຈົ້າເປັນບ້າແລ້ວ ດ່າກັນສອງຄົນ ຫ້າມວ່າຊິບໍ່ເວົ້າ ຄືບໍ່ເວົ້າ ເວົ້າຫາຊິແຕກຫຍັງ ວ່າຊັ້ນວ່າ. ຍາຍຄົນທີສີ່ນັ່ງຢູ່ຊື່ໆ ຫົວຂຶ້ນເບິດແຮງ ກູວ່າແລ້ວ ມີກູຜູ້ດຽວບໍ່ເວົ້ານຳໝູ່ ວ່າຊັ້ນວ່າ. ເຫັນບໍ່ຍາຍ ພວກບໍ່ມີສັດຈະ ເຫັນບໍ່? ຄັນບໍ່ມີສັດຈະແລ້ວມັນຍາກໂລດເດ້. ເລື່ອງໜຶ່ງເຮົາເຫັນຢູ່ຕົວະ ເທວະດາລອງໃຈ. ພໍ່ໃຫຍ່ລາວໄປຕັດຟືນ ລາວບໍ່ໄດ້ຕັ້ງໃຈດອກ ລາວຟັນໄປຟັນມາ ຂວານລາວບັດລ່ອນ ຂວານລ່ອນລົງນ້ຳຈຸ້ມ ລາວກໍເລີຍງຸ້ມ ງຸ້ມເທົ່າໃດກໍບໍ່ໄດ້ ເລີຍມີພໍ່ໃຫຍ່ໜຶ່ງເປັນເທວະດານັ້ນລະ ງຸ້ມມາໃຫ້ລາວ ລອງໃຈເບິ່ງວ່າພໍ່ໃຫຍ່ນີ້ຊິມີສັດຈະບໍ່ ເພາະຄົນຊຸມື້ບໍ່ຄ່ອຍມີສັດຈະ. ງຸ້ມມາໄດ້ ອັນພໍ່ໃຫຍ່ ອັນຂວານເງິນນີ້ແມ່ນຂອງເຈົ້າບໍ່? ພໍ່ໃຫຍ່ລາວເປັນຄົນມີສັດຈະ ບໍ່ແມ່ນຕົວະ ວ່າຊັ້ນວ່າ. ງຸ້ມໄດ້ອີກ ໄດ້ຂວານທອງຄຳ ອັນຂວານທອງຄຳແມ່ນຂອງເຈົ້າບໍ່? ບໍ່ແມ່ນແໝ ວ່າຊັ້ນວ່າ. ໄປງຸ້ມໄດ້ຂອງລາວ ບາດຂຶ້ນມານະ ອັນຂວານເຫຼັກບິນນີ້ແມ່ນຂອງເຈົ້າບໍ່? ແມ່ນແລ້ວ ແມ່ນແລ້ວ. ເທວະດາກໍເລີຍມອບທອງຄຳໃຫ້ຫຼາຍກວ່າເກົ່າຍາຍ ເປັນຖົງປຸຍບາດນີ້ ແບກໄປບັດບໍ່ໜັກ ບັດຮອດເຮືອນຈັ່ງໃສ່ໄດ້. ໝູ່ໄດ້ຍິນບາດນີ້ ບໍ່ອຶດ ຄັນຖືກເລກເອີຍ ມີເງິນເອີຍ ເຫັນບໍ່ ຢູ່ບ້ານຜານ້ອຍ 35 ລ້ານ ບໍ່ໄດ້ໃຊ້ຈັກບາດ ໄປເອົາເງິນມາແລ້ວຍາຍ. ໝູ່ມາຢາມດູຫຼາຍ ມີແຕ່ເສດຖີມາຫາ ເຂົາເອີ້ນເສດຖີ ເສດຖີ ຄຸຍນຳຜູ້ນັ້ນ ຄຸຍນຳຜູ້ນີ້ ເບົາຫວານຂຶ້ນຕາຍຄາທີ່ ບໍ່ໄດ້ກິນຢາ. ເຫັນບໍ່ 18 ລ້ານຢູ່ຊຽງຄານກໍບໍ່ໄດ້ໃຊ້ຍາຍ ຍ້ອນຫຍັງ? ຄວາມດັນເຈົ້າຂອງຂຶ້ນ ພໍຖືກເລກ 18 ລ້ານເທົ່ານັ້ນລະ ຊັກຄາທີ່ເລີຍ ຕາຍຄາທີ່ເລີຍ ເຫັນບໍ່? ອັນຊຸມເຮົານັ່ງຢູ່ນີ້ກໍເຖົ້າແລ້ວກໍຢ່າຢາກຖືກເດີ ເລກ ຖືກກໍຖືກໜ້ອຍໆ ຢ່າຖືກຫຼາຍ ຢ່າຖືກຫຼາຍ ຢ່າຖືກຫຼາຍເຖາະ. ເອົາຈັ່ງຊີ້ຊະ ມີການທົດສອບ ມື້ອື່ນເຊົ້າໄປຢືມອັນ ອັນແນວໃສ່ຫູຂອງໝໍໂລງພະຍາບານ ລພສຕ ມາທົດສອບເດີ. ຄັນຜູ້ໃດຊື້ເລກ ໃກ້ຮອດງວດເລກຊິອອກ ຍັດໃສ່ຫູ ແລ້ວກໍຟັງຫົວໃຈເຕັ້ນ ລາງວັນທີ 1 ເຂົາປະກາດໄດ້ໄໝ? ງວດປະຈຳວັນທີ 1 ກຸມພາພັນ ພຸດທະສັກກະລາດ 2566 ເລກຊິອອກ ຄັນຫົວໃຈເຕັ້ນປົກກະຕິ ພາກັນຊື້ຕໍ່. ອັນນີ້ເຕັ້ນປົກກະຕິ ໃຫ້ຊື້ຕໍ່. ແຕ່ຄັນໄດ້ຍິນຂຶ້ນມາ ລາງວັນທີ 1 ງວດປະຈຳວັນທີ 1 ກຸມພາພັນ ພຸດທະສັກກະລາດ 2566 ເລກທີ່ອອກ ຢ່າຊື້ຕໍ່ ເຊົາຊື້ ຄັນເຕັ້ນຈັ່ງຊີ້. ບັດໝູ່ໄດ້ຍິນກໍເລີຍໄປຖາມ ເຈົ້າເຮັດຈັ່ງໃດ ເຈົ້າຄືລວຍ ໄດ້ເງິນ ຄືເປັນເສດຖີ ໄດ້ມີທອງຄຳ? ຂ້ອຍໄປເຮັດຂວັນລ່ອນລົງນ້ຳ ເທວະດາເພິ່ນກໍເລີຍລອງໃຈ ງຸ້ມໄດ້ອັນແລກ ຂ້ອຍກໍບໍ່ເອົາ ບໍ່ແມ່ນຂອງຂ້ອຍ ຂ້ອຍຊິເອົາເຮັດຫຍັງລະເນາະ ວ່າຊັ້ນວ່າ. ອັນທີສອງກໍບໍ່ແມ່ນ ວ່າຊັ້ນວ່າ. ເພິ່ນກໍເລີຍເອົາທອງຄຳໃຫ້ ວ່າຊັ້ນ. ເວົ້າສ່ຳນັ້ນ ໄປຊະແລ້ວບາດນີ້. ຢູ່ໝ່ອງໃດນໍ ວ່ານະ ໄປຫາໝ່ອງເກົ່ານະ ໝ່ອງໃດນໍ ໝ່ອງໃດ ໄປເຫັນຮອຍບາກເກົ່າບາດນີ້ ແລ້ວກໍທຳທ່າບາກປັບ ປັບ ປັບ ໂຍນຂວັນເບິດດ້າມເລີຍ ຫຳຈຸ້ມ. ລໍໄປລໍມາ ເທວະດາກໍອອກມາຄືກັນບາດນີ້. ໂອ້ຍ ຄືມາເຮັດ ເບິ່ງໄປເບິ່ງມາ ໂອ້ຍ ຜູ້ໃໝ່ຕົວະນີ້. ເອົາລອງໄປໃສ່ເບິ່ງກັນນະ ງົມເດ້ ບິບປ່ຽນກັນເປັນໄອ້ຂວັນທອງຄຳ. ແມ່ນຂວັນເຈົ້າບໍ່ ວ່າຊັ້ນວ່າ. ແມ່ນ ຂອງຂ້ອຍນີ້ລະ. ເທວະດາ ອຸ້ຍ ໂອ້ ບັກນີ້ມັນມາຕັ້ງໃຈມາຫຼອກກູຕົວະນີ້ເນາະ. ເວົ້າເສັດແລ້ວ ລະຫາຍຕົວໄປ ຍັງບໍ່ພໍ ເອົາຂວັນໄປນຳບາດນີ້. ຍາຍຫາງົມຈັ່ງໃດກໍບໍ່ພໍ ເຫັນບໍ່? ເສຍຮອດຂວັນບາດນີ້ ເຫັນບໍ່ຍາຍ? ຂຶ້ນນ້ຳກໍບໍ່ໄດ້ ມີແຕ່ອີປິງບາດນີ້ ເຫັນບໍ່? ນັ້ນຄືຄົນໂລບເກີນໄປນະ ເຫັນບໍ່? ບໍ່ມີສັດຈະ. ຕໍ່ໄປນີ້ຄັນບໍ່ໄດ້ມີສັດຈະ ໃຫ້ລະມັດລະວັງເດີຍາຍເດີ ຕ້ອງຝຶກໃຫ້ມີສັດຈະ. ຮັບປາກຈັ່ງໃດ ເຮົາເຖົ້າແລ້ວ ໃຫ້ຄວນມີສັດຈະ. ກັບໄປບ້ານຊິບໍ່ຈົ່ມ ຊິບໍ່ປ້ອຍ ຄຽດປານໃດກໍຊິບໍ່ປ້ອຍ ກໍຊິບໍ່ຈົ່ມຫັ້ນນະ. ເຫັນໄດ້ຍິນຂ່າວວ່າ ບ້ານໃດປ້ອຍເກັ່ງ ອາຈານສົມບັດເພິ່ນຊິປະກວດປ້ອຍ. ຊ້ອມໄວ້ເດີ ກົກສໍ້ເຮົາກໍໄດ້ຊ້ອມໄວ້. ແຕ່ວ່າເວົ້ານິທານໃຫ້ຟັງເລື່ອງໜຶ່ງ ແມ່ໃຫຍ່ໜຶ່ງລາວປ້ອຍຊະນະເລີດ. ແຕ່ແຂ່ງຂັນກັນປ້ອຍ ຜູ້ລາງຄົນຂຶ້ນໄປປ້ອຍ ຂຶ້ນໄປດ່ານ ເອີ້ນຫາທັງຕັບ ທັງປອດ ທັງໄສ້ ກິນຕັບ ກິນປອດ ກິນຫົວ ກິນຫາງ ດ່າໄປ. ມີແມ່ໃຫຍ່ໜຶ່ງຂຶ້ນໄປເວົ້າປະໂຫຍກດຽວ ຫ່າສວບມຶງ ຊະນະເລີດແມ່ໃຫຍ່ ເພາະວ່າຫ່າສວບກິນເບິດໂຕແມ່ ຫ່າສວບມຶງ ວ່າຊັ້ນວ່າ ກິນເບິດໂຕ ຊະນະເລີດຊ້ຳ ເຫັນບໍ່? ນີ້ຖືສັດ. ອັນທີສອງ ຕັດໂກດ ບາດນີ້ ນັ່ງຢູ່ນີ້ເວົ້າກໍເວົ້າເດ້ ຄົນລາງຄົນກໍຄຽດໃຫ້ກັນຢູ່ເດ້ເນາະຍາຍເນາະ ຄຽດໃຫ້ກັນຈົນເຖົ້າຈົນຕາຍກໍບໍ່ໄປເຜົາຜີ ປວດຂີ້ກໍບໍ່ຫັນດາກໄປຮຽນຜູ້ຊັງເດ້ ຜູ້ລາງຄົນ. ສະນັ້ນ ຕັດໂກດ ຕັດໄດ້ຈັ່ງໃດບາດນີ້? ເຮົາຕ້ອງເບິ່ງວ່າເຮົາໂກດເລື່ອງຫຍັງ ເຮົາຊັງເຂົາເລື່ອງຫຍັງ. ຄິດວ່າເຂົາຊິຊັງເຮົາບໍ່ຊັ້ນນະຍາຍ? ຊັງຄືກັນ. ເຮົາຊັງແບບຫຍັງ? ເຮົາມີບໍ່ໃຫ້ທານ? ມີບໍ່ຍາຍ? ຄັນເຮົາບໍ່ມີໃຫ້ທານ ແປວ່າເຮົາບໍ່ເຄີຍໃຫ້ເຂົາ ເຂົາຊິໃຫ້ເຮົາຕິ? ໃຫ້ຕິລະ. ນັ້ນນະ ຫາວແລ້ວຫາວອີກ ກໍເອົາຕິເຕັມທີ່ ກາແຟປອມມັ້ງນີ້. ຢ່າວ່າແຕ່ກິນເຖາະ ອາບຊື່ໆກໍບໍ່ຫາຍງ່ວງແລ້ວ ຄັນອາບເນາະຍາຍ ຄັນໄດ້ທີ່ແລ້ວເນຍ. ສະນັ້ນນີ້ຄືຂໍ້ນີ້ສຳຄັນ ຕັດໂກດ ຕັດໄດ້ຈັ່ງໃດ? ຄິດວ່າຄັນ ໃຫ້ສັງເກດງ່າຍໆ ຄັນຮູດັງທັ່ງອອກມາ ລົມເລີ່ມຮ້ອນ ແປວ່າເຮົາເລີ່ມຊັງແລ້ວ ຫັນໃຈຜິດປົກກະຕິ ເລີ່ມຊັງແລ້ວ ເຫັນບໍ່ຍາຍ? ຄັນຄົນອາລົມດີ ເຫັນວ່າພຸດໂທ ຄັນສູນຂຶ້ນມານີ້ ບໍ່ມີຜູ້ໃດດອກ ໃຈເຢັນບໍ່ຍາຍ? ມີແຕ່ໃຈຮ້ອນໆ ທັ່ງດັງຢູ່ ອືດໆໆໆ ກັບໄປນີ້ ຄັນຖືກດ່າລອງເບິ່ງຊັ້ນແລ້ວ ຜູ້ລາງຄົນນອນບໍ່ຫຼັບເດ້ ຄິດຄຳດ່າຊິບໍ່ເທົ່າ ເອົາຄືນມື້ອື່ນພຸ້ນແຫຼະ. ນັ້ນ ຕັດໂກດ ຕັດອອກໃຫ້ໄດ້ ພະຍາຍາມ ພະຍາຍາມລົດລະເລີກ ເວັ້ນໂທດທາງວາຈາ ພູດຄຳຫຍາບ ພູດສ່ອສຽດ ພູດເພ້ອເຈີ້. ເວັ້ນໄດ້ຈັ່ງໃດບາດນີ້? ໃຫ້ເວົ້າກ່ອນຄິດ ຫຼືຄິດກ່ອນເວົ້າ? ໃຫ້ຄິດກ່ອນຊິເວົ້າ. ເວົ້າກັບຜູ້ນີ້ເວົ້າຈັ່ງໃດ ເວົ້າກັບຜູ້ນີ້ເວົ້າຈັ່ງໃດ. ບາງຄັ້ງເຫັນວ່າຍ້ອນບໍ່ຄິດກ່ອນເວົ້າເນາະ ຫຍິບໂທລະສັບຂຶ້ນ ເອົາຂອງຫຼວງພໍ່ມາເວົ້າກ່ອນ ຈະເລີນພອນຫຼວງພໍ່ ນັ້ນເຫັນບໍ່? ນັ້ນຍ້ອນບໍ່ຄິດເດ້ນະ. ພະກໍບໍ່ຄິດຄືກັນ ສວນຄືກັນແລ້ວ ນະມັດສະການໂຍມຄືກັນແລ້ວ ຄຸນໂຍມມີອະໄລໜໍ ຍັງເອົາຂອງພະມາໃສ່ອີກຢູ່ເດ້ບາດນີ້. ເພາະພະວ່າ ຄຸນໂຍມມີອະໄລໜໍ ອັດຕະມາຈະມານິມົນອັດຕະມາ ວ່າຊັ້ນວ່າ. ຫື ອີ່ຫຍັງເນາະ ອາດຕະມາຊິມານິມົນອາດຕະມາບາດນີ້. ໂຍມ ອາດຕະມາເປັນຂອງອາດຕະມາ ນັ້ນແຫຼະ ອາດຕະມາຈະນິມົນອາດຕະມາ ວ່າຊັ້ນ. ເຫັນບໍ່ຍາຍ? ຈັກຂອງຜູ້ໃດເປັນອາດຕະມາ ອາດຕະມາ. ພະກໍຊິວ່າຈັ່ງໃດລະບາດນີ້? ໂຍມເອົາອາດຕະມາໄປແລ້ວ ໃຫ້ພະວ່າໃໝ່ບໍ່ຍາຍ? ອາດຕະມຶງຈະມາອະໄລ ວ່າຊັ້ນບໍ່ຍາຍ? ມັນກໍບໍ່ໄດ້ອີກ ແມ່ນບໍ່ນະ? ນັ້ນຄືເຫດຄືຜົນວ່າເປັນໂທດທາງວາຈາ. ອ່ອນນ້ອມຖ່ອມກາຍາ ຮວງເຂົ້າຮວງໃດເມັດມັນເຕັມ ມັນຊິເຮັດໃຫ້ຕົ້ນເຂົ້າອ່ອນນຸ້ມ ຍຸບ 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 ເຫັນບໍ່ຍາຍ? ຮວງເຂົ້າຮວງໃດມັນລີບ ມັນບໍ່ມີເມັດ ສັ່ນເກເດ ແຂງກະເດຢູ່ ເຫັນບໍ່ຍາຍ? ບໍ່ມີຄວາມນອບນ້ອມ ລົມພັດມາຫັກກ່ອນໝູ່ ເຊກ່ອນໝູ່ ອັນນຸ່ມໆຢູ່ໄດ້ ໂອ້ຍ ນຸບນັບ ນຸບນັບ ນຸບນັບເດ້ ມັນທຳມະດາເດ້ ອ່ອນນຸ້ມອ່ອນໄຫວ. ຄົນຄືກັນ ອ່ອນນ້ອມຖ່ອມກາຍວາຈາສຸພາບ ຊຶມຊາບໃຈຄົນ ຜູ້ຄົນສັນລະເສີນ ກະດ້າງຖືດີ ມິມີຈຳເລີນ ໜ້າຮັກເຫຼືອເກີນ ອ່ອນນ້ອມຖ່ອມກາຍ ເຫັນບໍ່? ອ້າວ ພ້ອມແລ້ວ ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ຄືນ້ອມກາຍນ້ອມໃຈຖວາຍສິ່ງທີ່ຈະບູຊາພະພຸດທະເຈົ້ານັ້ນ ເຫັນບໍ່? ເຮົາບໍ່ຮູ້ຈັກຄຳແປຊື່ເດ້ ບາງຄັ້ງເຮົານ້ອມໄປທີແລກນີ້ ຖວາຍຂອງຍັງນ້ອມ ເຫັນບໍ່? ຖວາຍຂອງພະແລ້ວກໍຍັງກາບຍັງໄຫວ້ ນັ້ນຄືນອບນ້ອມເດ້ນະ ນັ້ນ ເຫັນບໍ່? ນີ້ຕົວນີ້ ອ່ອນນ້ອມຖ່ອມກາຍາ ໃຫ້ທານເຖີດໜາ. ການໃຫ້ທານແມ່ນຫຍັງບາດນີ້? ນັ່ງຢູ່ນີ້ກໍໃຫ້ທານເດີ ໜຶ່ງ ໃຫ້ທານຫາວ ຫາວ ຫາວຢູ່ແຕ່ບໍ່ຍອມໜີ ກໍຢູ່ນີ້ລະ. ຄັນຫາວບໍ່ໜີໃຫ້ຢູ່ຢູ່ ຄັນຫາວໜີບໍ່ເປັນຕາຢູ່ເນາະຍາຍເນາະ. ທານແບບໃດ? ທານເພື່ອໄດ້ຄຸນນະພາບ ທານແລ້ວໄດ້ຍາດມິດ ທານແລ້ວປິດຊ່ອງວ່າງ ທານແລ້ວຫາທາງຂຶ້ນສະຫວັນ. ຄືກ່ອນອື່ນເຮົາຈະໄປສະຫວັນກ່ອນ ແລ້ວຈັ່ງຊິມາເກີດເປັນນັ້ນເປັນນີ້ ເຫັນບໍ່? ຂະໜາດພະພຸດທະເຈົ້າທຸກພະອົງກໍຂຶ້ນສະຫວັນກ່ອນເດ້ ຢູ່ສະຫວັນຊັ້ນດຸສິດພຸ້ນນະ ຈັ່ງລົງມາເກີດເປັນມະນຸດ ນັ້ນ ເຫັນບໍ່? ນີ້ຄືໃຫ້ທານເຖີດໜາ. ເຄົາລົບສະກຸນາ ສະກຸນຂອງເຮົາແມ່ນຕະກຸນຫຍັງບາດນີ້? ຄົບຄົນໃຫ້ດູໜ້າ ຊື້ຜ້າໃຫ້ດູເນື້ອ. ກິລິຍາອາການບົ່ງບອກເຖິງຕະກຸນມູນຊັ້ນມູນຊາດຂອງເຮົາ. ພະນີ້ເພິ່ນເອີ້ນວ່າຕະກຸນຂອງພະ ເອີ້ນວ່າສັກກະຍະບຸດ ບຸດຂອງພະພຸດທະເຈົ້າ. ໂຍມເຂົາເອີ້ນວ່າອຸບາສົກ ຜູ້ໃກ້ພະລັດຕະນະໄຕ, ອຸບາສິກາ ຜູ້ນັ່ງໃກ້ພະລັດຕະນະໄຕ. ນັ້ນ ຊຸມເຈົ້ານີ້ຄືອຸບາສົກ ອຸບາສິການີ້ນັ່ງໃກ້ພະພຸດທະທຳພະສົງເດ້ເນຍ. ຊຸມມື້ນີ້ບໍ່ຄ່ອຍນັ່ງໃກ້ດອກ ນັ່ງໄກເອົາຍາຍ. ບັດແກຂອງດີນີ້ຢາກນັ່ງໃກ້ ບັດແກອັນອື່ນຢາກນັ່ງໄກ ແມ່ນບໍ່ຍາຍ? ໃກ້ສິ້ນເດືອນມາ ຜູ້ລາງຄົນດັບຮອດວິທະຍຸຊ້ຳ ເຫັນບໍ່? ຍ້ອນຫຍັງຍາຍ? ຍ້ອນຢ້ານນັ່ງໄກ ນັ່ງໄກນີ້ລະ ເພາະວ່າໃກ້ສິ້ນເດືອນໄປຍັງຍາຍ. ຄ່ານ້ຳຄ່າໄຟກໍຈະ ເດືອນນີ້ກໍບໍ່ຟັງເວີຍ ກາງເດືອນກໍຈະຟັງເວີຍ. ເສີຍເດ້ເນາະ ຜູ້ລາງຄົນເນາະຍາຍ. ບາງຄົນເສີຍພຸ້ນນະ ປະກາດລົງໄປ ນັ້ນ ໂອ້ ດີ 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 ຍາຍພາບມັນກໍດີ ຫຼາຍໆຍາຍກໍດີ ຫຼາຍໆນະ ເຫັນບໍ່? ພວກເຈົ້ານີ້ກໍດີເບິດລະ ບໍ່ຖິ້ມວັດຖິ້ມວາດອກ. ແມ່ນ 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 ແມ່ນຊິເກີດເປັນຄົນ ຫຼືເກີດເປັນຫຍັງກໍຊິບໍ່ຖິ້ມມັ້ງນີ້ ແມ່ນບໍ່ຍາຍ? ເພາະວ່າຫຍັງວ່າຕິ? ເພາະເບິ່ງແລ້ວມັນ ເອົ້າ ບັດນີ້ເປັນໂທດທາງວາຈາ ອ່ອນນ້ອມຖ່ອມກາຍາ. ອັນນີ້ກໍເອົາຜ້າຫົ່ມມາໃຫ້ແຕ່ຜູ້ອື່ນ ວ່າເຈົ້າຂອງໜາວຢູ່ບັດນີ້ ເບິດລະເດີ. ໂອ້ຍເນາະ ອັນກໍໄດ້ບໍລິການແຕ່ຜູ້ອື່ນ ບັດນີ້ນັ່ງໜາວຢູ່ບັດນີ້ ແມ່ຂ້ອຍເອີຍ. ອ່ອນນ້ອມຖ່ອມກາຍາ ໃຫ້ທານເຖີດໜາ ເຄົາລົບສະກຸນາ ຄືຕະກຸນເຮົາ. ຂໍ້ສຸດທ້າຍ ຂໍ້ສຳຄັນ ລ້ຽງດູບິດາມານດາໃຫ້ດີເລີດ. ມື້ນີ້ເພິ່ນເຮັດບຸນ ບຸນແກກເຂົ້າຫາຜູ້ໃດນີ້ ຜູ້ໃດເປັນຜູ້ໃດຕາຍນີ້ ໄປອ່ານຊື່ຜູ້ເປັນເປັນຜູ້ຕາຍກັບກັນກໍຊວຍອີກລະນີ້. ຄຸນຕາກອງສີນີ້ຄືຜູ້ເປັນຫຼືຜູ້ຕາຍ? ຜູ້ຕາຍເນາະ. ຄຸນແມ່ຜັດນີ້ເປັນຫຼືຕາຍ? ຕາຍ. ຄຸນຕາກອງສີ ເອົ້າ ຊື່ ໂອ້ ສອງລອບຕົວນີ້ ຜູ້ດຽວກັນ. ອໍ ປອດໄພ. ຂຽນໄວ້ເພິ່ນກໍລືມບອກເນາະ ບາງງານເນາະ ອ່ານມາຟາດໄປອ່ານຜູ້ເປັນເປັນຜູ້ຕາຍ ອ່ານຜູ້ຕາຍເປັນຜູ້ເປັນ. ບັດຜູ້ເປັນນັ່ງຢູ່ຊື່ຕົກໃຈຕາເຫຼືອກຢູ່ຢ້ານຕາຍ. ຜູ້ຕາຍເພິ່ນບໍ່ອອນຊອນແລ້ວເນາະ. ນີ້ຄືເຫດຄືຜົນຕົວສຸດທ້າຍ ເຄົາລົບສະກຸນາ ລ້ຽງດູບິດາມານດາໃຫ້ດີເລີດ. ເຮົາຊິຮູ້ໄດ້ຈັ່ງໃດວ່າເຮົາມີຄວາມກະຕັນຍູຕໍ່ພໍ່ຕໍ່ແມ່? ມີແປດຂໍ້ຕໍ່ໄປນີ້ເປັນຂໍ້ກາຣັນຕີ. ໃຄນຶກເຖິງແປດຂໍ້ຕໍ່ໄປນີ້ ຊື່ວ່າເປັນຄົນກະຕັນຍູ ໃຫ້ອະນຸໂມທະນາເຈົ້າຂອງ ຊິທຳມາຄ້າຂາຍຊິຂຶ້ນ ຊິລ່ຳຊິລວຍ ສຸຂະພາບແຂງແຮງ ໂລກໄພໄຂ້ເຈັບກໍຊິບໍ່ມາບຽດມາບັງ ມາກໍມາໜ້ອຍ ໜັກກໍຊິໄປເປັນເບົາ ເບົາຫາຍປຸດໄປເລີຍ. ໜຶ່ງ ນຶກເຖິງເລື່ອງທີ່ພໍ່ແມ່ເຄີຍເລົ່າ ຈຳໄດ້ບໍ່ຄຳເພິ່ນເວົ້າ ຫຼືຈຳໄດ້ຄຳດ່າຂອງເພິ່ນ ຄຳດີໆທີ່ເພິ່ນເວົ້ານຳ ອີຫຼ້າບັກຫຼ້າ ຖອດເກີບກ່ອນຈັ່ງກິນເຂົ້າ ລ້າງມືກ່ອນຈັ່ງນັ້ນ ປູທີ່ນອນ ລຸກແລ້ວຕ້ອງຮື້ ນັ້ນ ທຳງານນັ້ນ ລຸກແຕ່ເຊົ້າໄດ້ງານຫຼາຍ ຕື່ນສາຍໄດ້ງານໜ້ອຍ ນັ້ນຄືນຶກເຖິງເລື່ອງທີ່ພໍ່ແມ່ເຄີຍເລົ່າ. ນິທານທີ່ພໍ່ແມ່ເຄີຍສອນໄວ້ສະໝ່ຳສະເໝີ ເວົ້າໃຫ້ຟັງສະໄໝກ່ອນ ໂທລະທັດບໍ່ຄ່ອຍຈະເລີນ ແຕ່ກີ້ມີຢູ່ແຕ່ມີໜ້ອຍ. ມື້ດີຄືນດີເພິ່ນກໍເວົ້ານິທານຜີໃຫ້ຟັງ ມື້ດີຄືນດີເພິ່ນກໍເວົ້ານິທານໃຫ້ເຮົາງົງ. ກາລະຄັ້ງໜຶ່ງນານມາແລ້ວ ແຕ່ຍັງຈຳໄດ້ຢູ່ ມີບັກອັນໜຶ່ງສອງຄົນ ມັນເປັນລູກກຳພ້າ ພໍ່ແມ່ຍັງເບິດ ເຮືອນບໍ່ມີພໍຫຼັງ ຢູ່ຕຶກສາມຊັ້ນ. ມື້ໜຶ່ງມານັ່ງໄຫ້ຢູ່ໜ້າເຮືອນ ຫຍິບໄດ້ມໍເຕີໄຊຖີບອ້ອມບ້ານ ພໍ້ໝາຕາຍແລ່ນຕັດທາງ ຫຍິບມີດນ້ອຍອອກມາ ຍິງໝາປັ້ງປັ້ງປັ້ງ ໝາຕາຍແລ່ນໜີເສີຍ. ນິທານເລື່ອງນີ້ສະຫຼຸບຄວາມເວົ້າວ່າ ຜູ້ເວົ້າກໍບໍ່ເຂົ້າໃຈຄືກັນ ໄປລູກນອນ. ນັ້ນ ເຫັນບໍ່? ນິທານບາງເລື່ອງ ພໍ່ແມ່ເວົ້າສູ່ຟັງສະໄໝກ່ອນ ນຶກເຖິງເລື່ອງທີ່ພໍ່ແມ່ເຄີຍເລົ່າ ຂໍ້ແລກ. ຂໍ້ສອງ ນຶກເຖິງຄຳຂ້າວທີ່ພໍ່ແມ່ເຄີຍປ້ອນ. ຢາກຮູ້ໄປເບິ່ງຜີສົບເພິ່ນ ຂ້າງລ່າງຊິບໍ່ຄ່ອຍງາມ ຂ້າງເທິງງາມ ເພາະວ່າແຂ້ວຂ້າງລ່າງກັດ ແຂ້ວຂ້າງເທິງນີ້ກັດສົບຂ້າງລ່າງ ຍາມປ້ອນເຂົ້າລູກ ໝຳ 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 ປະ ອຳ. ນັ້ນລະທີ່ມາຂອງຄຳວ່າ ນຶກເຖິງຄຳຂ້າວທີ່ພໍ່ແມ່ເຄີຍປ້ອນ. ຂໍ້ທີສາມ ນຶກເຖິງທີ່ຫຼັບທີ່ນອນທີ່ພໍ່ແມ່ເຄີຍປູ. ສາດກະສັ່ນ ຜ້າຫົ່ມກະຕີ ໝອນກະທຸບ ຍ້ອນມີ ຢ້ານແມງ ຢ້ານໄມ້ ໄປເຮັດລູກບາດເຈັບ. ບັດຮອດຍາມພໍ່ແມ່ເພິ່ນນອນຢູ່ ເຄີຍປ່ຽນມຸ້ງໃຫ້ເພິ່ນບໍ່? ເຄີຍປ່ຽນນັ້ນປ່ຽນນີ້ໃຫ້ເພິ່ນບໍ່? ນະ ເຮົາຕ້ອງແທນຄຸນເດ້. ນຶກເຖິງທີ່ຫຼັບທີ່ນອນທີ່ພໍ່ແມ່ເຄີຍປູ ຄັນເຮົານຶກເຖິງໄດ້ ແທນຄຸນເພິ່ນ ກໍຖືວ່າເປັນຄົນກະຕັນຍູ. ນຶກເຖິງທີ່ຢູ່ທີ່ແມ່ເຄີຍຈັດຫາ ນອນຢູ່ໃນທ້ອງ 9 ເດືອນ ຍາຍ ພໍ່ເຮັດງານແທນແມ່ 9 ເດືອນ ຍາກກໍຍາກລຳບາກເດ້. ແຕ່ວ່າເພິ່ນບໍ່ໃຫ້ພໍ່ມາຕັ້ງທ້ອງແທນແມ່ດອກ. ຄັນພໍ່ຕັ້ງທ້ອງແທນແມ່ນີ້ ຫ້ວຍ ຂ້ອຍວ່າບໍ່ພໍ 2 ເດືອນ ວ່າບີບລູກຕາຍຄາທ້ອງວ່າ ພໍ່ບໍ່ທົນຄືແມ່ເດ້. ນັ້ນ ນຶກເຖິງທີ່ຢູ່ທີ່ແມ່ເຄີຍຈັດຫາ ນຶກເຖິງການສຶກສາທີ່ພໍ່ແມ່ເຄີຍສົ່ງເສຍ. ເງິນແຕ່ລະບາດແຕ່ລະສະຕາງ ມີຄວາມຮູ້ໃນຊຸມື້ນີ້ ໄດ້ເຂົ້າໂຮງຮຽນຈົບມາໄດ້ ຜູ້ໃດເສຍຄ່ານ້ຳຄ່າໄຟ ຜູ້ໃດເສຍຄ່າອາຫານ ຂະໜົມນົມເນີຍ ແຕ່ລະມື້ ເສື້ອຜ້າ ເຫັນບໍ່ຍາຍ? ນຶກດີໆເດ້. ຄັນນຶກຮອດ ເປັນຄົນກະຕັນຍູ. ນຶກເຖິງການສຶກສາທີ່ແມ່ເຄີຍສົ່ງເສຍ ນຶກເຖິງຜົວເຖິງເມຍທີ່ພໍ່ແມ່ເຄີຍສະໜັບສະໜູນ. ລຸ້ນຊຸມເຈົ້າຄິດວ່າພໍ່ແມ່ຫາໃຫ້ ລຸ້ນຊຸມລູກຊຸມເຈົ້າມັນຫາເອົາເອງ. ຊຸມື້ນີ້ ແຕ່ກີ້ຊຸມເຈົ້າຫາໃຫ້ເດ້. ອີໃດຊິມາເປັນລູກສະໃພ້ກູນໍ? ອີໃດຊິມາເປັນລູກເຂີຍກູນໍ? ໄປເບິ່ງຕອນເຂົາຕຳບັກພິກ ຄັນຕຳປັ້ງ ປັ້ງ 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 ສະໝ່ຳສະເໝີ ອີນັ້ນສະໝ່ຳສະເໝີ ນິໄສດີ. ຄັນຕຳບັກພິກ ປັ້ງ ຕຶມ ປັ້ງ ປັ້ງ ຕຶມ ປັ້ງ ຄົກແຕກ ກະລະມັງບຸ້ມ ອີນັ້ນນີ້ ຍ່າງຢູ່ເຮືອນ ຖ້ວຍແຕກຢູ່ວັດ ບໍ່ເປັນຕາເອົາ. ຢາກໄປເບິ່ງວ່າບ້ານຫຼັງໃດຂີ້ຖີ່ບໍ່ຂີ້ຖີ່ ບັດໄປເບິ່ງງ່າຍໆ ໄປເບິ່ງວ່າບ້ານຫຼັງນັ້ນ ຄັນໝາຈ່ອຍ ແມວອ້ວນ ບໍ່ເປັນຕາເອົາມາເປັນຍາດພີ່ນ້ອງ ມາເປັນດອງ ເພາະບ້ານຂີ້ຖີ່ ໜຶ້ງເຂົ້າກໍບໍ່ເຜື່ອໝາ ແມວລັກກິນຂອງເບິດ ເກັບຂອງບໍ່ເປັນ ອ້ວນຕຸປຸຢູ່ແມວ. ບັດໝາຈ່ອຍ ຊິຫອນກໍຫອນບໍ່ສຸດ ປົກກະຕິໝານີ້ຫອນສຸດເດ້ ບຣູ ສຸດປັດໂລດເດ້ໝາ. ບັດມັນຈ່ອຍແຮງຫຼາຍ ພິງເສົາເຫົ່າຫອນ ບອກແຫຼກໂລດ. ຢ່າວ່າຄືເດີ ຄັນຄືກໍບໍ່ເປັນຫຍັງດອກເນາະ ແມ່ນບໍ່? ໝາຫອນວ່ານີ້ກໍແມ່ນໝາລະຟັງກັນບໍ່ນີ້ກໍໄດ້ ມີແຕ່ໝູ່ໝານຳກັນແລ້ວເນາະ. ສະນັ້ນ ນີ້ຄືເວົ້າສູ່ຟັງວ່າເຖາະ ຄົນສະໄໝກ່ອນ ຜູ້ຍິງເພິ່ນໃຫ້ເບິ່ງຄວາມອາຍ ຜູ້ຊາຍໃຫ້ເບິ່ງຄວາມກ້າ. ຜູ້ຊາຍເພິ່ນຊິເລືອກເດ້ວ່າ ຄັນຊິເປັນລູກເຂີຍ ຕ້ອງມີປາກໜວດ ອົກຂົນ ກົ້ນການ ຫົວລ້ານ ຂາມອນ. ອົກຂົນຄືໃຫ້ຄວາມອົບອຸ່ນກັບຄອບຄົວ, ປາກໜວດເຈລະຈາພາທີ ມີຄວາມຮູ້ນະ, ແລ້ວກໍກົ້ນການຂະຫຍັນຂັນແຂງ, ຫົວລ້ານຄືມີສະຕິປັນຍາ, ຂາມອນກໍຄືສັກຢັນ ສະໄໝກ່ອນສັກແທນກາງເກງ, ສັກຂາມອນ. ເພິ່ນວ່າຜູ້ຊາຍຄຸ້ມຄອງຜູ້ຍິງໄດ້ສະໄໝກ່ອນ ຕໍ່ມາຜູ້ໃດສັກຢັນຂີ້ຄຸກ. ຊຸມື້ນີ້ຈັກຂີ້ຫຍັງຍາຍ ສັກເບິດ ຜູ້ຍິງກໍສັກ ຜູ້ຊາຍກໍສັກ ຜູ້ຍິງສັກລາຍ ຜູ້ຊາຍເຈາະຫູໄປຕະພຶດຕະພື ເຫັນບໍ່? ເຈາະຫູເບິດແລ້ວ ມັນເບິດແນວເຈາະ ມາເຈາະດັງແທນບາດນີ້ ເຈາະດັງເບິດແລ້ວ ມາເຈາະສະດືບາດນີ້ຍາຍ ໂອ້ຍ ບໍ່ອຶດເລີຍ ເຫັນບໍ່? ເນຍ ສະນັ້ນນີ້ຄືນຶກເຖິງການສຶກສາທີ່ພໍ່ແມ່ເຄີຍສົ່ງເສຍ ນຶກເຖິງຜົວເຖິງເມຍທີ່ພໍ່ແມ່ເຄີຍສະໜັບສະໜູນ. ຄັນນຶກເຖິງຄຸນຂອງພໍ່ຂອງແມ່ເຄີຍສົ່ງເສຍໃຫ້ເຮົາໄດ້ຜົວໄດ້ເມຍມາ ນັ້ນແປວ່າເຮົາເປັນຄົນກະຕັນຍູ. ນຶກເຖິງເງິນທຶນທີ່ພໍ່ແມ່ໃຫ້ແລ້ວໄມ່ເຄີຍຄິດ. ທະນາຄານເງິນເຕັມເຂົາກໍເອີເລີ, ທະນາຄານໄຟຢຸດ ໄຟຕັດ ໄຟຂາດ, ຄົນໄປຝາກເງິນມັນເຕັມ ຝາກບໍ່ໄດ້ ຖອນບໍ່ໄດ້. ຄັນໄຟຟ້າບໍ່ມາ ເບີກບໍ່ໄດ້ ຖອນບໍ່ໄດ້. ວັນປິດ ທະນາຄານເຂົາປິດ, ຕຸດຈີນບາງທະນາຄານເຂົາປິດ. ແຕ່ວ່າພໍ່ແມ່ສຸດຍອດຍິ່ງກວ່າທະນາຄານ. ຂະໜາດບໍ່ໄດ້ຝາກຍັງເບີກໄດ້. ເຫັນບໍ່ຍາຍ? ລູກມາເບີກຕະຫຼອດ. ຂະໜາດທະນາຄານນອນຫຼັບ ມັນຍັງປຸກ. ທະນາຄານຕີ 2 ຕີ 3 ເຂົາບໍ່ໄດ້ເປີດເດ້ຍາຍ. ເຫັນບໍ່? ນອກຈາກຕູ້ ATM ເດ້. ຊິໄປລອງໄປງັດປະຕູ ເຂົາກໍແຈ້ງຄວາມຈັບເດ້ນະ. ແຕ່ວ່າທະນາຄານຊຸມເຈົ້ານອນຫຼັບດີໆ ມັນກໍປຸກມາ ມາຈັກ 2000 ເດີ ມາຈັກ 200 ເດີ ເຫັນບໍ່? ນັ້ນ ນຶກເຖິງເງິນທຶນທີ່ພໍ່ແມ່ໃຫ້ແລ້ວ ບໍ່ເຄີຍຄິດ. ຂໍ້ສຸດທ້າຍສຳຄັນສຸດເລີຍ ຈົບລົງບ່ອນນີ້ ນຶກເຖິງຊີວິດທີ່ພໍ່ແມ່ໃຫ້ມາ. ນັ່ງຢູ່ນີ້ ຢ່າງໜ້ອຍໆ ເຫັນບໍ່ນີ້? ສອງພໍ່ໃຫຍ່ແມ່ໃຫຍ່ນີ້ ກໍຄືອຸທິດບຸນໃຫ້ເພິ່ນ. ຄັນບໍ່ແມ່ນຍ້ອນເພິ່ນ ເຮົາກໍບໍ່ໄດ້ມານັ່ງອົດຕາຫຼັບຂັບຕານອນ ໄດ້ຟັງເທດຟັງທຳ ໄດ້ໃຫ້ທານ ໄດ້ສະມາທານສິນ. ສະນັ້ນ ມື້ນີ້ເພິ່ນຈຶ່ງເອີ້ນວ່າແກກເຂົ້າຄົບວົງຈອນ. ແກກເຂົ້າໃຫ້ໄດ້ກິນ ຮັກສາສິນ ເຫັນບໍ່? ຮັກສາສິນໃຫ້ສົມບູນ ພູດພູນດ້ວຍປັນຍາ. ຍັງບໍ່ຈົບແຄ່ນັ້ນເດ້ ບາດນີ້ຍາຍ ໃຫ້ລະວັງໂຕສຸດທ້າຍເດີ ຊິເຕືອນ ໃຫ້ທານຢ່າບ້າບິນ ຮັກສາສິນຢ່າບ້າຍໍ ຢ່າເປັນຄົນຂີ້ຂໍແລ້ວຈະເລີນພາວະນາ. ຈຳໄວ້ເດີ ໄປໃສຊິບໍ່ທຸກ. ຄົນມັນທຸກຍ້ອນສາມຢ່າງນີ້ລະ. ໃຫ້ທານລະບ້າບິນ ເຫັນເຂົາຈົກກໍຢາກຈົກນຳເຂົາ. ເຈົ້າຂອງມີ 100 ດຽວ ແຕ່ຢາກທານ 500 ຕິດໜີ້ສີ່ ເຫັນບໍ່ຍາຍ? ເຂົາຊື້ກໍຢາກຊື້ນຳເຂົາ. ລົດຄັນນີ້ເຂົາຊື້ມາ 120,000 ເຈົ້າຂອງກໍຢາກຊື້ 200,000 ເຫັນບໍ່ຍາຍ? ນັ້ນ ທຸກ ນັ້ນ ເຫັນບໍ່? ໃຫ້ທານຢ່າບ້າບິນ. ສອງ ຮັກສາສິນຢ່າບ້າຍໍ. ຄືເນາະຄຸນຍາຍ ປາດ ໄປປະຕິບັດທຳ ຄືຊົງຄືແທ້. ກັບມາບ້ານຫັກກົບຫັກຂາຂຽດ ເຫັນບໍ່ຍາຍ? ຕົບຍຸງຕະພຶດຕະພື ເຫັນບໍ່? ຂານັ້ນຂານີ້ ສ່ຳແມ່ຂາວນັ້ນເນາະ. ເດີນຈົງກົມໄປພໍ້ກົບຄຸບປັບຫັກຂາ ສ່ຽງໃນສະຍາມ ຫັກຂາສ່ຽງໄວ້ໃນຍາມ ຫັກຂາສ່ຽງໄວ້ໃນຖົງ. ໄປຮອດວັດເອົາອອກມາ ບາດກົບມັນກໍຂາຫັກເນາະ ຂຽດກໍຂາຫັກເນາະ ເຕັ້ນອາບ ອາບ ອາບ ອາບ. ເຈົ້າເອົາມາເຮັດຫຍັງ? ບໍ່ໄດ້ຂ້າເດ້ລະ ຫັກຂາໄວ້ ພຸ້ນຍັງວ່າຢູ່. ມື້ອື່ນຍັງຊິພິຈາລະນາ. ອັນນີ້ກໍຖືວ່າບາບຄືກັນ ເຫັນບໍ່? ໃຫ້ທານຢ່າບ້າບິນ ຮັກສາສິນຢ່າບ້າຍໍ ແລະ ຂໍ້ສຸດທ້າຍ ຢ່າເປັນຄົນຂີ້ຂໍແລ້ວຈະເລີນພາວະນາ. ໝາຍຄວາມວ່າຫຍັງ? ເຮັດບຸນເອາະເຍາະແອະແຍະໜ້ອຍໆກໍຂໍແລ້ວ ຜູ້ລາງຄົນ ເຫັນບໍ່ຍາຍ? ເຂົ້າຄຳດຽວຂໍຄັກຂໍແນ່ແທ້. ຂໍເດຊະຕັ້ງຈິດອຸທິດຜົນ ບຸນກຸສົນສ່ວນນີ້ແຜ່ໄປໃຫ້ໄພສານ ເຖິງບິດາມານດາຄູອາຈານ ທັງລູກຫຼານຍາດມິດສະໜິດກັນ ຄົນເຄີຍຮ່ວມເຄີຍຊັງແຕ່ຄັ້ງໄຫນ ຂໍໃຫ້ໄດ້ສ່ວນກຸສົນຜົນຂອງສັນ ທັງເຈົ້າກຳນາຍເວນເທບເທວັນ ຂໍໃຫ້ທ່ານໄດ້ກຸສົນຜົນນີ້ເທີ້ນ. ກໍນຶກວ່າຊິຈົບ ໃສ່ໄປແລ້ວຍັງຄາບາດຈໍລໍຢູ່ໃນບາດວ່າ ຂ້າວຂອງຂ້າຄຳແຄ່ນີ້ ຂໍໃຫ້ເປັນເສດຖີ ມັ່ງມີເງິນລ້ານ ຊື້ງ່າຍຂາຍຄ່ອງ ເໝືອນຄອງນ້ຳໄຫຼ ກິນໄມ່ໄຫວ ໃຊ້ໄມ່ໝົດ ທັງອະນາຄົດ ແລະ ປັດຈຸບັນ ພຸ້ນນະ. ປາດ ເຂົ້າຄຳດຽວ ບໍ່ຂໍຄັກຂໍແນ່ແທ້. ອັນທີ່ຂໍຕໍ່ໜ້າພະໄດ້ຍິນ ແລະ ອັນທີ່ຂໍທີ່ບໍ່ຮູ້ອີກເດ້ບັດ ຕອນໄດ້ເອົານ້ຳໄປຕວດ ເພິ່ນຕວດນ້ຳແລ້ວ ເຫັນບໍ່? ເຢັນນ້ຳ ເອົາເຂົ້າຍັດໃສ່ຕົ້ນໄມ້ແລ້ວ ພຸ້ນເດ້ ມືເພິ່ນຕົບຫູ ຈັກຈົ່ມອີ່ຫຍັງເນາະ. ສະນັ້ນ ສາມຢ່າງນີ້ກັນເອົາໄວ້. ຜົນລະໄມ້ທີ່ເຮົາປູກ ເຮົາຕ້ອງດູຊະນິດທີ່ປູກ. ບາງຊະນິດປູກວັນນີ້ໄດ້ກິນວັນນີ້, ບາງຊະນິດອາທິດໜຶ່ງຈຶ່ງໄດ້ກິນ, ບາງຊະນິດເດືອນໜຶ່ງຈຶ່ງໄດ້ກິນ, ບາງຢ່າງ 30 ປີຈຶ່ງໄດ້ກິນ. ປູກບັກຕານ ສົມເຈົ້າວ່າໄດ້ກິນງ່າຍບໍ່ຍາຍ? ບໍ່ໄດ້ກິນງ່າຍເດ້. ເໝືອນກັນ ຄັນສົ້ມຜັກ ຄັ້ນຈັ່ງໃດຈະໄດ້ກິນໄວ ຕ້ອງຄັ້ນດູໆ ຢ້ຳແລ້ວຢ້ຳອີກ ມັນມີສູດຢູ່ເດ້ ໃສ່ເຂົ້າເບືອ ຫຼືໃສ່ເຂົ້າສານ ໃສ່ຫຍັງ ສິ່ງເຫຼົ່ານີ້ຄືສິ່ງທີ່ສຳຄັນຍິ່ງ ເໝືອນກັນ ບຸນກໍເໝືອນກັນ ທຳໄມ່ຖືກແຕ່ຢາກໄດ້ ເພາະເຮົາທຳໄມ່ຖືກ. ຕັ້ງໃຈເບິ່ງແຜນທີ່ປັບ ຈະໄປຂອນແກ່ນ ນັ່ງຈາກລົດບ້ານກົກຊໍໄປຂອນແກ່ນ ຕ້ອງນັ່ງໄປໃສກ່ອນ? ຕ້ອງນັ່ງຈາກນີ້ໄປ ບຂສ ວັງສະພຸງ ແຕ່ເຂົາບອກວ່າຕ້ອງໄປທາງພູເຮືອ ໄປພິບາຍຫຍັງຂອນແກ່ນພູເຮືອພຸ້ນ ຈັ່ງຊີ້ ມັນກໍຜິດເປົ້າຄືກັນ. ບຸນກໍເໝືອນກັນ ວັນນີ້ເຮົາທຳບຸນໄດ້ຖືກທາງແລ້ວ ໜຶ່ງຄືການໃຫ້ທານ ສອງຄືການຈະເລີນສິນ ແລ້ວຮັກສາສິນ ນີ້ ທຸກຄົນຮັກສາສິນກ່ອນທີ່ຈະມາຟັງທຳ ແລະ ສຸດທ້າຍຈະເລີນພາວະນາ ເພື່ອສົ່ງບຸນທັງໝົດທັງມວນໃຫ້ກັບຜູ້ວາຍຊົນ ຄຸນຕາກອງສີ ແລະ ຄຸນຍາຍພັດ ຜູ້ວາຍຊົນ. ສະນັ້ນ ຈຶ່ງອະນຸໂມທະນາກຸສົນ ແລະ ເຈດຕະນາຂອງພີ່ນ້ອງເຮົາທ່ານທຸກທ່ານທຸກຄົນ. ບຸນກຳນຳແຕ່ງທັງສອງສ່ວນ ສ່ວນທີ່ຄຸນຕາ ແລະ ຄຸນຍາຍໄດ້ກະທຳໄວ້ໃນສ່ວນທີໜຶ່ງ ເປັນສົມບັດຂອງທ່ານເອງ ຈົ່ງອະນຸໂມທະນາເອງເຖີດ. ບຸນສ່ວນທີສອງ ຍາດມິດ ທັງເປັນສາລີຍາຕິທຳ ພີ່ນ້ອງລູກຫຼານທຸກໆທ່ານ ພະເຈົ້າພະສົງ ພໍ່ແມ່ຄູບາອາຈານ ໄດ້ມາທຳການຖ່າຍທອດໃຫ້ຍາດໂຍມທາງບ້ານໄດ້ຕິດຕາມດ້ວຍ ໄດ້ຟັງດ້ວຍ ເປັນບຸນອີກສ່ວນໜຶ່ງ ຕຸ້ມຫຸ້ມດ້ວຍກັນ. ກໍຂໍໃຫ້ບຸນສ່ວນນີ້ຈົ່ງດົນບັນດານໃຫ້ເຮົາທ່ານທຸກທ່ານທຸກຄົນປະສົບສຸກໃນທີ່ທຸກສະຖານໃນການທຸກເມື່ອ ມີພອນໄຊສີ່ປະການ ຄື ອາຍຸ ວັນນະ ສຸຂະ ພະລະ. ອາຍຸຂໍໃຫ້ຍິ່ງຍືນນານ, ວັນນະຂໍໃຫ້ມີຜິວພັນຜຸດຜ່ອງລະອອງໃສ, ສຸຂະຂໍໃຫ້ມີຄວາມສຸກກາຍສະບາຍໃຈ, ພະລະໃຫ້ມີກຳລັງກາຍ, ກຳລັງຊັບ, ກຳລັງສັດທາ ກັນຖ້ວນທົ່ວກັນທຸກຄອບຄົວທຸກທ່ານທຸກຄົນເທີ້ນ.